ເອົາຕົວນີ້ມາໃຫ້ແດ່ຕິລະ ອາຈານ. ຕົວນີ້ມານີ້ເດີ ຕັ້ງໄວ້ນີ້. ມາເອົາຕົວນີ້ນະ. ຕົວນັ້ນກໍເອົາມາຄືກັນ ເອົາມາ. ຮຽນແຕ່ອາດຕະມາກໍພໍ ເວລານີ້ ມາຕັ້ງນີ້ ນີ້ ແລ້ວມັນຊິຂວມຈັກຄົນ. ຈັ່ງຊັ້ນບໍ່? ຕົວນີ້ເອົາອີກ ນີ້ ຕົວຢູ່ລຸ່ມນີ້ເອົາຂຶ້ນເທິງອີກ. ດຽວມັນຊິລົ້ມໃສ່. ເອົາຂຶ້ນມານີ້ ເອົາ ຮ້ອນຄັກປະໂທບາດ. ອ້າວ ນີ້ລະບາດ ຮຸ່ງຄັກປານຫຍັງບາດ. ເຂົາເຈົ້າກົດແລ້ວບໍ່ວ່າຫັ້ນ? ກົດແລ້ວ. ຢູ່ແບບບັນຍາກາດ ເຂົາຊິໄດ້ຮູ້ວ່າໄຟດັບ. ບັນຍາກາດແບບລຸ້ນເກົ່າ ໄຟດັບ. ລຸ້ນເກົ່າ ລຸ້ນສະໄໝທີ່ເຮົາບໍ່ທັນມີໄຟຟ້າໃຊ້. ເຄີຍອ່ານຕັ້ງແຕ່ປະຫວັດຂອງອັນຄູບາອາຈານ ຍຸກສະໄໝແຕ່ຫຼວງປູ່ເສົາ ຫຼວງປູ່ຕ່າງໆ ທີ່ເປັນລູກສິດຫຼວງໄອ້ປູ່ໝັ້ນນະ. ອ່ານປະຫວັດແລ້ວກໍສັດທາເພິ່ນ ເພິ່ນປະຕິບັດຢູ່ແບບບໍ່ມີໄຟຟ້າ. ລົດເຮືອຕ່າງໆກໍບໍ່ມີຈັ່ງຊີ້ນະ. ບາດນີ້ມັນໄຟດັບພໍດີກັບມື້ນີ້ ໄຟດັບນະ. ທຳວັດໂດຍທີ່ບໍ່ມີໄຟຟ້າ ໄຟຟ້າບໍ່ມີ ໃຊ້ທຽນເອົາ. ວ່າຊິໄລຟ໌ສົດໃຫ້ຄົນທັງຫຼາຍຜູ້ທີ່ບໍ່ເຄີຍມີບັນຍາກາດແນວນີ້ນະ ປະຕິບັດທຳ ໄຟດັບກໍບໍ່ເຊົາຈັ່ງຊີ້ນະ. ເຂົາເຈົ້າເຫັນ ເຂົາເຈົ້າເບິ່ງ ລາງເທື່ອເຂົາເຈົ້າ ໂອ້ຍ ສາທຸ ສາທຸນຳຈັ່ງຊີ້ນະ ພໍໄດ້ບຸນນຳກັນ. ເອົາໄປຕັ້ງໄວ້ໃກ້ກັບອັນປະລຸນໂຍມແມ່ ມັນຕັດຕອນປະມານ 24 ນາທີ ໄດ້ຢູ່ 24 ນາທີ. ສົງໄສມັນຊິຖືກຄວາມຮ້ອນຢູ່ຫັ້ນແຮງໂພດ. ມັນເຕືອນຢູ່ໃນໂທລະສັບຫັ້ນນະ ບອກວ່າຄວາມຮ້ອນສູງ ມັນກໍເລີຍຕັດ. ບໍ່ຈົບຊົ່ວໂມງຊ້ຳ ແຕ່ວ່າກໍສາມາດເບິ່ງໄດ້ຢູ່ປະມານ 24 ນາທີ. ໂຍມຕ້ອຍລາວກໍຊິມາເບິ່ງ ລາວກໍຊິສາທຸຢູ່ຫັ້ນນະ ເຫັນລາວບໍ່ໄດ້ມາ ຜູ້ບໍ່ໄດ້ມາ ເຫັນບັນຍາກາດ ເຂົາເຈົ້າຖ້າເບິ່ງ ຖ້າເບິ່ງ ພວກເຂົາເຈົ້າຖ້າເບິ່ງ ແຕ່ວ່າບໍ່ກົດຖືກໃຈ ຖ້າເບິ່ງ ມັນມີຍອດການເບິ່ງຢູ່. ຜູ້ທີ່ເປັນເຈົ້າຂອງຄລິບໃນການໄລຟ໌ສົດ ມັນສາມາດເບິ່ງຂໍ້ມູນໄດ້ ຂໍ້ມູນໄດ້ ແຕ່ວ່າຜູ້ອື່ນບໍ່ສາມາດຈະເບິ່ງໄດ້ ເບິ່ງໄດ້ສະເພາະເຈົ້າຂອງຂອງໄອ້ຊ່ອງນະ. ສ່ຳອາດຕະມາສົ່ງໄປໃຫ້ອັນໂຍມຕ້ອຍເບິ່ງ ທີ່ອາດຕະມາຖ່າຍວິດີໂອຕອນນັ້ນ ໂຍມຕ້ອຍ ແລ້ວກະແມ່ນ້ອຍ ແລ້ວກະໂຍມປໍ ສາມຄົນນີ້ທີ່ເອົາອັນນີ້ນະ ອາສະນະພິງ ຖວາຍຫຼວງພໍ່ສຳລານ ຫຼວງພໍ່ວັດຖ້ຳ ຕອນໄປວັດສີລັດຕະນາລາມ. ອາດຕະມາຖ່າຍວິດີໂອ ຖ່າຍວິດີໂອກໍລົງຢູ່ໃນເຟສ. ຍອດເບິ່ງນັ້ນຮູ້ຈັກຢູ່ບໍ່ເທົ່າໃດ? ເຫັນບໍ່ແມ່ນ້ອຍ? ໂຍມຕ້ອຍລາວເວົ້າສູ່ຟັງບໍ່? ບໍ່. ອາດຕະມາສົ່ງໃຫ້ລາວເບິ່ງ ຕອນອາດຕະມາແຄປໜ້າຈໍ ເພາະວ່າອາດຕະມາມີຂໍ້ມູນ ມັນສາມາດຂຶ້ນເບິ່ງຢູ່ໃນຂໍ້ມູນຂອງໄອ້ ເອີ້ນຫຍັງນະ ໄອ້ຄຣີເອເຕີ ມັນຊິມີຂໍ້ມູນ ກົດເຂົ້າໄປເບິ່ງຂໍ້ມູນ 3000 ກວ່າຍອດເບິ່ງ ສະເພາະຄລິບດຽວ ສະເພາະອາດຕະມາຖ່າຍລົງຫັ້ນລະ ຂອງອັນເບິ່ງອັນພາກັນຖວາຍອັນ ໄອ້ນີ້ນະ ຖວາຍອັນນີ້ຊື່ໆ ຍົກຂຶ້ນຖວາຍ ແລ້ວກໍອາດຕະມາບອກໃຫ້ກາບຫັ້ນນະ ແຄ່ປະມານສັກບໍ່ກີ່ວິນາທີນະ ໝາຍເຖິງວ່າຍອດຄົນເບິ່ງ ຈຳນວນຄົນເຂົ້າໄປເບິ່ງສົນໃຈ 3000 ກວ່າເທົ່ານັ້ນໄດ໋ ດຽວນີ້ 3000 ກວ່າຄົນ 3000 ກວ່າໂທລະສັບນະ 3000 ກວ່າໂທລະສັບ. ມາທີ່ໄອ້ຕົວອາດຕະມາໄປຖ່າຍຮູບອັນ ໄອ້ຄລິບວິດີໂອຄືກັນ ຕົວນີ້ເວົ້າຄລິບວິດີໂອ ຄລິບສັ້ນໆ ປະມານ 10 ກວ່າວິນາທີ. ຕົວຂອງໂຍມນ້ອຍ ອັນຂອງແມ່ນ້ອຍນັ້ນ ກໍປະມານ 15 ວິນາທີ 15 ວິນາທີ ເກືອບ 20 ວິນາທີນະ. ແຕ່ວ່າຕົວທີ່ເວົ້າ ຕົວນີ້ເວົ້າຕົວອັນໃຫ້ເນນໄປຖືອັນ ຖືກະຄາດນັ້ນ ອາດຕະມາເຮັດຄາດ ຄາດກວດສົບຫັ້ນນະ ໃຫ້ລາວໄປຖື ບອກວ່າຖືໃຫ້ແດ່ວ່າຊັ້ນ ພໍໄດ້ເປັນອັນນາຍແບບໃຫ້ແດ່ວ່າຊັ້ນ. ຕອນນັ້ນສີ່ຫ້າຫົກພັນພຸ້ນເດ້ ເບິ່ງເທົ່ານັ້ນໄດ໋ ດຽວນີ້ຄົນເຂົ້າມາເບິ່ງ. ແມ່ນ ໂຕອັນໄປຖືຢູ່ກັບອັນຄູ່ອັນນັ້ນ ໝ່ອງເຜົາສົບຫັ້ນນະ ແມ່ນ ຄາດກວດຫັ້ນນະ ຄາດກວດເທົ່ານັ້ນລະ ແຕ່ວ່າຄົນເຂົາເຈົ້າເບິ່ງໃນເລື່ອງທີ່ບາງຄັ້ງກໍບໍ່ ອັນນີ້ ບາງຄລິບບາງອັນນະ ແຕ່ວ່າຖ້າຮູບລາວທີ່ວ່າຜີດອກລາວ ຄົນເບິ່ງເປັນໝື່ນພຸ້ນເດ້ ເຊື່ອຢູ່ບໍ່? ແມ່ນ ນັ້ນ ມັນມີຍອດເບິ່ງຢູ່ໃນໂທລະສັບອາດຕະມາ ເບິ່ງຂອງລາວນັ້ນ ຖ່າຍຮູບ ຕອນລາວຖືຮູບອາດຕະມານະ ເອົາຮູບຫຼຽນ ເອົາຫຼຽນໃຫຍ່ໃຫ້ນະ ຕອນລາວເປັນຜ້າຂາວຫັ້ນນະ ຖ່າຍຮູບ ເບິ່ງ ຊິຖ່າຍຮູບໃຫ້ວ່າຊັ້ນ ຕອນລາວມອບຫຼຽນໃຫ້ ຕອນນັ້ນເອົາລົງຢູ່ໃນເຟສ ຄົນເບິ່ງເປັນໝື່ນ ເປັນໝື່ນນະ ຄົນເບິ່ງ. ແຕ່ວ່າເລື່ອງການເວົ້າທຳມະ ຫຼືວ່າການເວົ້າທຳມະ ຄັນມາໄລຟ໌ສົດວັນພະຈັ່ງຊີ້ ຄົນບໍ່ຄ່ອຍເບິ່ງປານໃດດອກ ຍອດຜູ້ຕິດຕາມບໍ່ຄ່ອຍຫຼາຍ ປະມານລາງເທື່ອກໍ 300 400 ຢູ່ຫັ້ນປະມານນີ້ 300 400 500 ແລ້ວແຕ່ສິນ ແລ້ວແຕ່ສິນ ເພາະວ່າມັນຂຶ້ນຢູ່ກັບໄອ້ລະບົບຂອງໄອ້ເຟສບຸກ ຫຼືບໍ່ກໍລະບົບຂອງໄອ້ຕິກຕັອກ ມັນຊິດັນ ຂຶ້ນຢູ່ກັບລະບົບມັນດັນເດ້ ລະບົບມັນດັນ ຕົວນີ້ກ່ຽວເນື່ອງກັບລະບົບມັນ ເຂົາເອີ້ນ AI ມັນດັນນະ ຕົວນີ້ເຮັດພໍໄດ້ຜູ້ທີ່ເຂົາເຈົ້າສົນໃຈເບິ່ງນະ ເພາະວ່າເຮົາເວົ້າ ຫຼືວ່າທຳກິດຈະກຳກ່ຽວກັບເລື່ອງທຳມະ ມັນກໍເປັນປະໂຫຍດຢູ່ແລ້ວນະ ມັນກໍໄດ້ເພີ່ມຂຶ້ນໄປຈາກບຸກຄົນຜູ້ທີ່ນັ່ງຢູ່ໃນສະຖານທີ່ຈິງ ເປັນການເຜີຍແຜ່ສາສະໜາຕາມຍຸກຕາມສະໄໝ. ບາງຄົນກໍຕິດຕາມເບິ່ງເລື້ອຍໆ ເຂົາເຈົ້າສົນໃຈ ເວົ້າຖືກຈະລິດນິໄສກັນ ເຂົາເຈົ້າກໍຕິດຕາມ ແລ້ວກໍເບິ່ງຟັງ ແລ້ວກໍທຳກິດຈະກຳ ກໍເກີດແຮງຈູງໃຈ ຫຼືວ່າແຮງບັນດານໃຈໃນການຢາກປະຕິບັດທຳໃນສ່ວນ ບາງຄັ້ງເຂົາເຈົ້າກໍຖາມ ທັກເຂົ້າມາຖາມ ເວລາເວົ້າກ່ຽວກັບເລື່ອງລາວຕ່າງໆ ເຂົາເຈົ້າທັກເຂົ້າມາຖາມ ເຂົາເຈົ້າປະຕິບັດ ເຂົາເຈົ້າສົນໃຈ ບາງຈຸດທີ່ເຂົາເຈົ້າສົງໄສ ຍົກຕົວຢ່າງກໍຄືບາງຄົນ ອາດຕະມາເຄີຍເວົ້າ ໄປອັດຄລິບລົງຢູ່ໃນຕິກຕັອກ ເຂົາເຈົ້າສົງໄສ ເຂົາເຈົ້າວ່າ ອາດຕະມາເວົ້າກ່ຽວກັບເລື່ອງວ່າ ຕາຍຈັ່ງໃດຈຶ່ງຄ່ອຍຊິເຮັດໃຫ້ໄປສະຫວັນໄດ້ 100 ເປີເຊັນ ອາດຕະມາກໍອະທິບາຍໄປ ແຕ່ລະຄັ້ງແຕ່ລະເວລານີ້ກະອາດຈະບໍ່ຄືກັນ ເວົ້າຄົນລະແງ່ມຸມຈັ່ງຊີ້ນະ. ເຂົາເຈົ້າທັກມາຖາມວ່າ ຖ້າເກີດຄົນເຮົາສ້າງກຳອີ່ຫຍັງມາ ແມ່ນກຳບໍ່ດີຕ່າງໆມາກມາຍ ແຕ່ວ່າກ່ອນຈະຕາຍນີ້ ກ່ອນຈະຂາດໃຈຕາຍນີ້ ພຽງແຄ່ມາເບິ່ງລົມເຂົ້າລົມອອກ ກໍສາມາດຈະໄປສູ່ສຸຄະຕິໄດ້ ໃຊ່ໄໝອາຈານ? ເຂົາເຈົ້າຈັ່ງຊີ້ນະ ເຂົາເຈົ້າຕ້ອງການຈະຖາມ ເພື່ອວ່າໄປຢືນຢັນຕົວເຂົາເຈົ້ານັ້ນລະ ຖາມເພື່ອວ່າຈະໃຫ້ໄປຢືນຢັນໃນສິ່ງທີ່ເຂົາເຈົ້າກຳລັງເປັນຢູ່. ຖາມວ່າແມ່ນສ້າງກຳຫຍັງມາບໍ່ດີ ອັນໃດກໍຕາມຊ່າງ ແຕ່ວ່າກ່ອນຈະເສຍຊີວິດ ຫຼືວ່າກ່ອນຈະຂາດໃຈຕາຍໄປນັ້ນ ພຽງແຄ່ມາເບິ່ງລົມຫາຍໃຈເຂົ້າ ລົມຫາຍໃຈອອກ ກໍສາມາດຈະໄດ້ໄປສະຫວັນ ໃຊ່ໄໝອາຈານ? ເຂົາວ່າຈັ່ງຊີ້ນະ. ໃນສ່ວນນີ້ ແມ່ແອມວ່າຈັ່ງໃດ? ຄັນຕອບເຂົາເຈົ້າ ເຂົາຖາມມາຈັ່ງຊີ້ ຊິຕອບວ່າຈັ່ງໃດ? ຮະ? ບໍ່ມີຄວາມຮູ້ໃນເລື່ອງນີ້ ໂອ້ຍ ຊ່າງວ່າແທ້. ພວກເຂົາເຈົ້າຝຶກຫັດນີ້ນະ ເຂົາເຈົ້າມັກປະຕິບັດສະມາທິນະ. ສ່ວນມາກຄົນຈະມັກຢູ່ໃນເລື່ອງຂອງການໄດ້ ຄັນເວົ້າເລື່ອງປະຕິບັດທຳນີ້ ເຂົາເຈົ້າຊິຢູ່ໝ່ອງລະດັບທີ່ມັກສະມາທິ. ຄົນສ່ວນມາກມັກແນວນີ້ ມັກຢູ່ໝ່ອງນີ້ນະ. ບໍ່ຄ່ອຍຫຼາຍດອກ ຈະກ້າວຂຶ້ນສູ່ປັນຍານະ. ປະຕິບັດພາວະນານີ້ກໍຄືຊິມັກເຂົ້າໄປສູ່ໝ່ອງຈິດສະຫງົບ ຈິດເປັນສະມາທິນະ ໝ່ອງນີ້ໄດ້ຄວາມສຸກໝ່ອງນີ້. ຄັນປະຕິບັດສະຫງົບແລ້ວກໍຕິດຢູ່ໝ່ອງນີ້ນະ ມີຄວາມພໍໃຈ ມັນມີຄວາມສຸກຢູ່ໝ່ອງນີ້. ອັນໃດນີ້ກໍສະຫງົບເບົານະ ຢາກນັ່ງແຕ່ສະມາທິ ຢາກຢູ່ຜູ້ດຽວຈັ່ງຊີ້ນະ. ພວກປະຕິບັດທຳໄດ້ຄວາມສະຫງົບຂຶ້ນມາ. ແຕ່ວ່າສ່ວນທີ່ຈະໄປເດີນກ່ຽວກັບເລື່ອງປັນຍາ ການຈະເອົາປັນຍາ ຫຼືວ່າສະມາທິນັ້ນມາພິຈາລະນາຜົມ ຂົນ ເລັບ ຟັນ ໜັງນີ້ ໃນສ່ວນນີ້ມີໜ້ອຍນະ. ເພາະວ່າຄວາມສະຫງົບນີ້ມັນຊິດຶງໄວ້ ດຶງໄວ້. ບາງຄັ້ງກໍມີກ່ຽວກັບເລື່ອງນິມິດບ້າງ ອະພິນິຫານຕ່າງໆ ມັນຈະເປັນເຄື່ອງຈອງຈຳນັກປະຕິບັດນະ. ໃນສ່ວນໜຶ່ງເປັນດ່ານອີກດ່ານໜຶ່ງນະ ຈະຕ້ອງຝ່າໄປນະ. ໃນສ່ວນນີ້ ຈັ່ງວ່າລາວຖາມ ອາດຕະມາກໍຕອບໄປຕາມນີ້ລະ ຕາມທຳມະພຸດທະເຈົ້ານະ. ຖ້າເກີດວ່າກ່ອນຈະເສຍຊີວິດໄປ ແມ່ນຈະສ້າງກຳບໍ່ດີອັນໃດມາກໍຊ່າງ ຄັນມາຈັບຢູ່ທີ່ລົມຫາຍໃຈເຂົ້າ ລົມຫາຍໃຈອອກ ຄືເບິ່ງອານາປານະສະຕິນັ້ນ ກໍສາມາດຈະໄປເກີດສະຫວັນບໍ່? ຈິງ ສາມາດຈະໄປເກີດສະຫວັນໄດ້ຈິງ ໄປສູ່ສຸຄະຕິໄດ້ຈິງ ໄປພົມໄປສະຫວັນນີ້ສາມາດໄປໄດ້. ແມ່ນຊິສ້າງກຳອັນໃດມາກໍຕາມຊ່າງ ແຕ່ວ່າຍົກເວັ້ນອະນັນຕະລິຍະກຳຫ້າຢ່າງນະ. ຕົວນີ້ເປັນຂໍ້ມູນພື້ນຖານຢູ່ແລ້ວ ຜູ້ທີ່ໄດ້ສຶກສາແລ້ວກະປະຕິບັດມານີ້ ຄັນຜູ້ສຶກສາມາມາກນະ ຫຼືແມ້ແຕ່ພະເຈົ້າພະສົງນີ້ ຄັນໄດ້ສຶກສານັກທຳຕີ ນັກທຳໂທ ນັກທຳເອກນີ້ ກໍເປັນພື້ນຖານຢູ່ແລ້ວ ມັນເປັນຂໍ້ມູນຢູ່ແລ້ວ. ຕົວນີ້ມີຢູ່ໃນນັກທຳຕີໂທເອກຢູ່ແລ້ວ ຂໍ້ມູນຕົວນີ້. ຄັນຜູ້ໃດສ້າງກຳອະນັນຕະລິຍະກຳ ຄືກຳໜັກຫ້າຢ່າງ ບໍ່ສາມາດທີ່ຈະໄດ້ໄປສູ່ສຸຄະຕິໄດ້ ຫຼັງຈາກທີ່ຂາດໃຈຕາຍໄປນີ້ ຄືຕົກໄປສູ່ອະບາຍະພູມແທ້ແນ່ນອນ. ເພາະວ່າເປັນກຳໜັກຝ່າຍທີ່ເປັນອະກຸສົນ ຄືເປັນບາບ. ຄືໜຶ່ງ ການທຳລາຍພະພຸດທະເຈົ້ານະ ທຳລາຍພະພຸດທະເຈົ້າ ແມ້ແຕ່ເຮັດໃຫ້ເລືອດເພິ່ນຫໍ້ ຫໍ້ເຂົາເອີ້ນ. ຍົກຕົວຢ່າງກໍຄືຈັ່ງພະເທວະທັດນັ້ນ ກິ້ງຫີນລົງມາຈາກເຂົາຄິດຈະກູດ ກິ້ງຫີນວ່າຊິທຳລາຍ ຈະຂ້ານັ້ນນະ ພະພຸດທະເຈົ້າ. ແຕ່ວ່າມັນກະເຮັດດ້ວຍອະພິນິຫານຂອງພະພຸດທະເຈົ້າ ຫຼືວ່າກຳລັງລິດຂອງພະພຸດທະເຈົ້ານີ້ ຫີນນັ້ນກະກະເດັນອອກໄປທາງອື່ນ ບ່ຽງໄປທາງອື່ນ ເພາະວ່າມີຫີນອີກກ້ອນໜຶ່ງຂຶ້ນມາລັດ ລັດຫີນກ້ອນທີ່ພະເທວະທັດກິ້ງລົງມາຈາກໜ້າຜານັ້ນນະ ມັນຕຳກ້ອນຫີນທີ່ມັນຂຶ້ນມາຈາກ ຜຸດຂຶ້ນມາຈາກພື້ນດິນ. ຫີນກ້ອນຂອງພະເທວະທັດນີ້ກໍບ່ຽງອອກໄປດ້ານຂ້າງ ແຕ່ວ່າໂດຍເສດ ໂດຍການປະທະກັນ ຫີນສອງກ້ອນ ກ້ອນໃຫຍ່ໆນັ້ນ ມີເສດກ້ອນໜຶ່ງ ກ້ອນຫີນເສດກ້ອນນ້ອຍໆນີ້ ມັນຟົ້ງໄປຖືກ ຝ່າເທົ້າ ຫຼືວ່າຕີນ ຝ່າພະບາດຂອງພະພຸດທະເຈົ້າ ເຮັດໃຫ້ເລືອດຫໍ້ຂຶ້ນມາ. ນັ້ນລະ ສ່ຳນັ້ນ ພຽງແຄ່ສ້າງກຳສ່ຳນັ້ນ ການເສຍຊີວິດໄປ ກໍໄປຕົກສູ່ນະລົກ. ເພິ່ນວ່າ ຈັດວ່າຢູ່ໃນກຳໜັກຫ້າຢ່າງ ຂໍ້ທີໜຶ່ງ. ບາດຂໍ້ທີສອງ ບາດ ການຂ້າພະພຸດທະເຈົ້າ ໂອ້ ການຂ້າພະອໍລະຫັນນະ ຂ້າພະອໍລະຫັນ ຄືຜູ້ທີ່ໄດ້ເປັນພະອໍລະຫັນ ພະອະລິຍະບຸກຄົນນັ້ນລະ ໄປຂ້າພະອໍລະຫັນ ຕາຍໄປກໍມີແຕ່ຕົກນະລົກຢ່າງດຽວ. ສ້າງກຳດີສ່ຳໃດກໍຊ່າງ ກຳດີຊິບໍ່ທັນໃຫ້ຜົນ ກຳດີຊິຖືກປົກປິດໄວ້ດ້ວຍກຳທີ່ເປັນບາບ ທີ່ໄປຂ້າພະອໍລະຫັນນັ້ນ ຕາຍຂາດໃຈຕາຍປັບລົງໄປ ມັນຊິຈ່ອງໄປສູ່ນະລົກທັນທີນະ. ຢ່າງທີສອງ. ຢ່າງທີສາມ ບາດຄືການຂ້າບິດາ. ຢ່າງທີສີ່ຄືການຂ້າມານດາ. ຢ່າງທີຫ້າກໍຄືການທຳລາຍສົງໃຫ້ແຕກແຍກກັນນະ. ຕົວນີ້ສຳຄັນ ທຳລາຍສົງໃຫ້ແຕກແຍກກັນນະ. ສົງມີຄວາມສາມັກຄີຢູ່ ແຕ່ວ່າມີຜູ້ໃດຜູ້ໜຶ່ງໄປຍຸແຍງໃຫ້ສົງເກີດຄວາມແຕກກັນ ແຕກສາມັກຄີກັນ ນັ້ນເປັນກຳໜັກ ເພິ່ນວ່າ ໃນສ່ວນນີ້. ແຕ່ວ່າໃນສ່ວນຂໍ້ທີຫ້ານີ້ ຈະເປັນພະສົງ ດ້ວຍພະສົງເອງນະ ຈະຄ່ອຍສາມາດຈະເຮັດໃຫ້ເກີດຄວາມແຕກແຍກກັນໄດ້ ໃນສ່ວນຂໍ້ທີຫ້ານະ. ການຂ້າພໍ່ຂ້າແມ່ນີ້ເປັນກຳໜັກ ຕາຍໄປແລ້ວບໍ່ຕ້ອງໄປຄິດວ່າຈະໄດ້ໄປເກີດສະຫວັນ. ແມ່ນສ້າງກຳດີປານໃດກໍຊ່າງ ສຳນຶກຜິດ ຫຼັງຈາກທີ່ຂ້າພໍ່ຂ້າແມ່ແລ້ວ ບາດມາສ້າງບຸນທົດແທນນະ ຄືມາຮູ້ ມາສຳນຶກເສຍໃຈພາຍຫຼັງ ຫຼັງຈາກທີ່ຂ້າໄປແລ້ວ ກໍເລີຍມາຊົດເຊີຍ ມາບວດນະ ບວດຕະຫຼອດຊີວິດກໍຊ່າງ ສຸດທ້າຍຂາດໃຈຕາຍໄປ ຂາດໃຈຕາຍໄປປັບນີ້ ຈະຕ້ອງຖືກກຳທີ່ບໍ່ດີນັ້ນ ບາບນັ້ນ ດຶງລົງສູ່ອະເວຈີນະລົກຢ່າງດຽວນະ ບໍ່ເປັນອື່ນ. ຕົວນີ້ພະພຸດທະເຈົ້າເພິ່ນກ່າວໄວ້ນະ ກຳຫ້າຢ່າງນີ້ນະ. ຍົກຕົວຢ່າງກໍຄືຈັ່ງພະອາຈາດສັດຕູ ດັ່ງທີ່ອາດຕະມາເວົ້າເມື່ອເຊົ້ານີ້ ເຫັນບໍ່ ທີ່ເວົ້າກ່ຽວກັບເລື່ອງຄູ່ຂອງພະອະໂສກມະຫາລາດ ຜູ້ທີ່ເປັນ ເຂົາເອີ້ນວ່າເປັນສາສະນູປະຖຳພົກ ເປັນຜູ້ທີ່ອຸປະຖຳພຸດທະສາສະໜາ ທີ່ຫາບຸກຄົນໃດຈະຍິ່ງໃຫຍ່ ຫຼືວ່າຈະເຮັດໄດ້ມາກກວ່າບຸກຄົນສອງຄົນນີ້ ໃນສາສະໜາປັດຈຸບັນນີ້ບໍ່ມີແລ້ວ ຕາມທີ່ຜ່ານມາ. ແຕ່ວ່າຕໍ່ໄປນີ້ບໍ່ຮູ້ຈັກ ຫຼັງຈາກມື້ນີ້ໄປ ຫຼືຕໍ່ອະນາຄົດໄປນີ້ບໍ່ຮູ້ຈັກ. ແຕ່ວ່າທີ່ຜ່ານມານະ ມີສອງຄົນນີ້ເປັນຜູ້ທີ່ສຳຄັນ ເປັນຜູ້ທີ່ມີສັດທາຍິ່ງໃຫຍ່ ໃນການອຸປະຖຳພຸດທະສາສະໜານີ້ ໃນຝ່າຍທີ່ວ່າເປັນໂຍມ ແລະ ອຸປະຖຳພຸດທະສາສະໜານີ້ ກໍຄືພະອາຈາດສັດຕູ ແລະ ກໍພະເຈົ້າອະໂສກມະຫາລາດ ສອງຄົນນີ້ ຖືວ່າເປັນຜູ້ທີ່ເຮັດໄດ້ຍິ່ງໃຫຍ່ກວ່າໝູ່ ໃຊ້ຄຳວ່າເອຕະທັກຄະກໍໄດ້ນະ ຂອງໂຍມວ່າອຸປະຖຳບຳລຸງພຸດທະສາສະໜານີ້ ເຮັດໄດ້ ສັດທາມາກ ມີກຳລັງ ແລ້ວກໍເຮັດໄດ້ ເພາະວ່າລາວເປັນກະສັດນະ. ຍົກຕົວຢ່າງກໍກັບໄປເຖິງໄອ້ພະເຈົ້າອະຊາດສັດຕູ ພະເຈົ້າອະຊາດສັດຕູນີ້ກໍເປັນລູກຂອງພະເຈົ້າພິມພິສານ ເຫັນບໍ່? ຜູ້ໃດກໍເຄີຍໄດ້ຍິນໄດ້ຟັງ ຄັນຜູ້ໃດໄດ້ເຄີຍສຶກສາກ່ຽວກັບເລື່ອງພຸດທະປະຫວັດ ແລະກະສາວົກນີ້ ກະຊິມີຢູ່ໃນຕຳລາຢູ່ແລ້ວ ໃນສ່ວນທີ່ວ່າປະຫວັດຂອງອັນພະເຈົ້າພິມພິສານນີ້ກໍບັນລຸໂສດາບັນ ແຕ່ວ່າຖືກລູກຊາຍນັ້ນ ຄືພະເຈົ້າອະຊາດສັດຕູໃນຄັ້ງນັ້ນ ທີ່ໄປເຂົ້າຝ່າຍກັບພະເທວະທັດນັ້ນ ພະເທວະທັດນີ້ກໍໃຊ້ອຸບາຍ ຫຼືວ່າໃຊ້ອະພິນິຫານຕ່າງໆນະ ເອົາພະເຈົ້າອະຊາດສັດຕູໄປເປັນພວກ ໃຫ້ໄປຂ້າພະເຈົ້າພິມພິສານ ເພື່ອວ່າຈະຊິງບັນລັງຂຶ້ນມາຄອງເອງ ກໍອາໄສພະເຈົ້າອະຊາດສັດຕູນັ້ນມາຄອຍສະໜັບສະໜູນເພິ່ນນັ້ນນະ ພະເທວະທັດນັ້ນນະ ກໍເລີຍໄປຍຸແຍງ ໄປວາງແຜນໃຫ້ພະເຈົ້າອະຊາດສັດຕູໄປຂ້າພະເຈົ້າພິມພິສານ ເພາະວ່າພະເຈົ້າພິມພິສານນີ້ເພິ່ນເຄົາລົບ ແລະກະສັດທາອຸປະຖາກພະພຸດທະເຈົ້ານະ ກໍເລີຍຊິໄປປ່ຽນຈາກນະ ໃຫ້ພະເຈົ້າອະຊາດສັດຕູນັ້ນຂຶ້ນໄປເປັນກະສັດແທນ ແລ້ວກໍມາອຸປະຖຳລາວນະ ພະເທວະທັດ. ບາດນີ້ພະເຈົ້າອະຊາດສັດຕູກໍຫຼົງເຊື່ອ ກໍໄປຂ້າພໍ່ຈົນພໍ່ຕາຍ. ບາດມາພາຍຫຼັງແລ້ວ ບາດນີ້ມາຮູ້ພາຍຫຼັງວ່າພະເທວະທັດນັ້ນເປັນຄົນບໍ່ດີ ເປັນຄົນພານ ຫຼົງຜິດໄປແລ້ວ ສຳນຶກເສຍໃຈພາຍຫຼັງ ກໍໄປກາບຂໍຂະມາພະພຸດທະເຈົ້ານະ ກໍໄປຟັງທຳພະພຸດທະເຈົ້າ ມັນເກີດຄວາມຮ້ອນວ່າເຈົ້າຂອງນີ້ຂ້າພໍ່ຕາຍແລ້ວ ກໍເກີດຄວາມເດືອດເນື້ອຮ້ອນໃຈ ສຳນຶກຜິດ. ບາດນີ້ກໍເລີຍຫາວິທີໃນການຈະແກ້ໄຂສາລະພັດຢ່າງ ສຸດທ້າຍແລ້ວບາດກໍຄືຢາກໄປເຂົ້າເຝົ້າພະພຸດທະເຈົ້າ ໄປຟັງທຳຈາກເພິ່ນ ເພື່ອຈະຄາຍຄວາມຮ້ອນເນື້ອເສຍໃຈໃນສ່ວນທີ່ຂ້າພໍ່ໄປແລ້ວ ໃນສ່ວນນີ້ນະ ພະພຸດທະເຈົ້າເພິ່ນກໍເທດເວົ້າສູ່ຟັງ. ຄັນພະເຈົ້າອະຊາດສັດຕູນັ້ນບໍ່ໄດ້ຂ້າພໍ່ນີ້ ດ້ວຍບຸນຍາທິການສະສົມບາລະມີມານີ້ ບໍ່ແມ່ນໜ້ອຍເລີຍ ພະເຈົ້າອະຊາດສັດຕູນັ້ນຈະໄດ້ບັນລຸທຳ ບໍ່ຂັ້ນໃດກໍຂັ້ນໜຶ່ງ ອາດຈະເປັນເຖິງເຊິ່ງພະອະລະຫັນພຸ້ນກໍໄດ້. ຄືບາລະມີມັນເຕັມປ່ຽມຢູ່ແລ້ວ ຢູ່ພາຍໃນ ກຳລັງຂອງການສະສົມບາລະມີ ຫຼືວ່າບຸນຍາທິການມານີ້ ສ້າງມາມາກແຮງນະ ແຕ່ວ່າເພາະຄວາມຫຼົງຜິດ ມິດສາທິດຖິ ຄົບຄົນພານເປັນໝູ່ເປັນສະຫາຍນະ ຄົບຄົນພານເປັນອາຈານນະ ແມ່ນບາລະມີຫຼາຍຢູ່ກໍຊ່າງ ແຕ່ວ່າຄົບຄົນພານເປັນມິດເປັນສະຫາຍນະ ເປັນອາຈານ ກໍຫຼົງເຮັດຜິດ. ບາດນີ້ດ້ວຍການຂ້າພໍ່ເສຍຊີວິດແລ້ວ ມັນກໍເລີຍມາດອບປົກປິດກຳດີທີ່ເຄີຍສ້າງສົມອົບຮົມມາດີແລ້ວ ຊິຈະເປັນອະລິຍະບຸກຄົນແລ້ວ ແຕ່ວ່າມັນຖືກກຳໃນສ່ວນທີ່ກຳໜັກນັ້ນປິດບັງໄວ້. ຟັງເທດຢູ່ໄດ້ ກໍໄດ້ແຄ່ຄວາມສັດທາດີໃຈຊື່ໆ ແຕ່ວ່າບໍ່ສາມາດຈະລະກິເລດຕັນຫາໄດ້ ບໍ່ສາມາດຈະຊຳແນກກິເລດຕັນຫາໃຫ້ມັນຂາດສະບັ້ນໄປໄດ້ ເພາະວ່າຖືກກຳໜັກປົກປິດໄວ້ນະ ບໍ່ສາມາດຈະບັນລຸທຳໄດ້ນະ. ຕໍ່ມາລາວກໍໄດ້ຟັງເທດກັນນັ້ນລະນະ ເກີດສັດທາເຫຼື້ອມໃສໃນພຸດທະສາສະໜາ ຈະຄ່ອຍມາທະນຸບຳລຸງພຸດທະສາສະໜາແບບເຕັມທີ່ ຍອມມອບກາຍຖວາຍຊີວິດໃຫ້ແກ່ພຸດທະສາສະໜາເລີຍ. ເຫັນບໍ່ ທີ່ເພິ່ນສັດທາພະພຸດທະເຈົ້າສ່ຳໃດ? ຊ່ວງໄດ້ຍິນຂ່າວວ່າພະພຸດທະເຈົ້ານີ້ເສຍຊີວິດນີ້ ຫຼືວ່ານິບພານນີ້ ພະເຈົ້າອະຊາດສັດຕູນັ້ນສະຫຼົບສາມເທື່ອນະ ຈົນສະຫຼົບສາມເທື່ອ ສັດທາພະພຸດທະເຈົ້າແຮງນະ ໄດ້ຍິນໄດ້ຟັງວ່າພະພຸດທະເຈົ້ານິບພານນະ ສະຫຼົບປຶບລົງໄປ ຟື້ນຂຶ້ນມາລະບາດນີ້ ກໍຖາມໃໝ່ ເຂົາເຈົ້າກໍບອກຄຳເກົ່າວ່າພະພຸດທະເຈົ້ານິບພານແລ້ວ ສະຫຼົບໄປອີກນະ. ພວກອຳມາດ ພວກທະຫານຄົນສະໜິດກໍລໍຄອຍຖ້າລາວຟື້ນ ຄອຍປະຖົມພະຍາບານເບື້ອງຕົ້ນ ຟື້ນມາອີກກໍຖາມອີກວ່າ ເມື່ອກີ້ເທີພູດວ່າຢ່າງໃດນະ? ເຂົາເຈົ້າກໍບອກວ່າ ພະພຸດທະເຈົ້ານີ້ນິບພານແລ້ວພະເຈົ້າຂ້າ ເວົ້າສັບຂອງອັນພະລາຊາ ກໍສະຫຼົບອີກສາມເທື່ອນະ. ເທື່ອທີສີ່ຟື້ນຂຶ້ນມາ ບັດຈະຄ່ອຍຮ້ອງໄຫ້ເສຍໃຈ ແຕ່ວ່າບໍ່ສະຫຼົບນະ ໝາຍເຖິງວ່າສະຫຼົບສາມເທື່ອນະ ຄືສັດທາພະພຸດທະເຈົ້າ ແລ້ວກະໄດ້ຍິນຂ່າວວ່າພະພຸດທະເຈົ້ານິບພານ ກໍເກີດຄວາມເສຍໃຈຈົນເຖິງກັບສະຫຼົບນະ. ນີ້ຄືສັດທາເພິ່ນມີຕໍ່ພະພຸດທະເຈົ້າ ແລ້ວກໍພຸດທະສາສະໜານະ ມາກມາຍເຖິງຂະໜາດນັ້ນນະ. ພະເຈົ້າອະໂສກມະຫາລາດກໍຄືກັນ ສ້າງບຸນຕັ້ງມາກມາຍນະ ເວົ້າພະເຈົ້າອະຊາດສັດຕູ ອຸປະຖຳພະພຸດທະສາສະໜາ ແລ້ວກໍເຫຼົ່າສາວົກພະມະຫາກັດສະປະຢູ່ຕັ້ງບັກຫຼາຍປີ ແລ້ວກໍເປັນຜູ້ທີ່ເຈົ້າພາບໃນການອຸປະຖຳສັງຄາຍະນາພະທຳມະວິໄນຄັ້ງທີໜຶ່ງນະ ຢູ່ອັນຖ້ຳສັດຕະບັນຄູຫາ ຄີລີບັນພົດ ຢູ່ປະເທດອິນເດຍນະ ກໍເພິ່ນ ພະເຈົ້າອະຊາດສັດຕູນີ້ເປັນຜູ້ທີ່ເຈົ້າພາບອຸປະຖຳບຳລຸງພ ພັດຕາຫານ ແລ້ວກະຄອຍຈັດສະຖານທີ່ຕ່າງໆນະ ໃຊ້ກຳລັງຄວາມເປັນພະລາຊານະ ໃນການຊ່ອຍບຳລຸງ ແລະ ອຸປະຖຳນະ ສ້າງບຸນບັກຫຼາຍຕັ້ງມາກມາຍ. ແຕ່ວ່າບາດສຸດທ້າຍແລ້ວ ບາດເຖິງຄາວທີ່ຈະເສຍຊີວິດ ຫຼືວ່າປະສະຫວັນນະຄົດ ເພິ່ນວ່າ ໃຈນະ ຈິດນະ ມັນຈະມາຄິດເຖິງບາບທີ່ເຄີຍສ້າງໄວ້ ຄືຂ້າພໍ່ນະ ມັນຊິເຂົ້າມາແທນທີ່ບຸນທັງຫຼາຍທີ່ສ້າງໄວ້ມາຕັ້ງຍາວນານ. ເຖິງຄາວສຸດທ້າຍ ເວລາຊິຕາຍປັບນີ້ ບາບທີ່ເຄີຍຂ້າພໍ່ນີ້ ຄືອະນັນຕະລິຍະກຳນີ້ ຊິເຂົ້າມາປຶບທັນທີ ມາຫຸ້ມຈິດເລີຍ ໂດຍທີ່ເຮົາບໍ່ສາມາດຈະໄປແກ້ໄຂ ຫຼືວ່າໄປບັງຄັບບັນຊາໄດ້ເລີຍຕອນນັ້ນ. ບາບໃນສ່ວນທີ່ເປັນບາບອະກຸສົນນັ້ນ ເຂົ້າມາປິດບັງທັນທີ ມັນຊິດຶງລົງສູ່ນະລົກທັນທີເລີຍ ປຶບລົງໄປເລີຍນະ. ນີ້ຕາມປະຫວັດ ກໍຕົກໄປສູ່ນະລົກນະ ໄປສະເຫວີຍຢູ່ພົບພູມອະເວຈີນະລົກຢູ່ພຸ້ນນະ. ກຳດີເອົາໄວ້ສາກ່ອນ ເຮັດຫຼາຍປານໃດກໍຊ່າງ ກຳດີເອົາໄວ້ສາກ່ອນ. ຕອນນີ້ໄປສະເຫວີຍ ຫຼືວ່າໄປຮັບຜົນບາບກຳທີ່ເຄີຍສ້າງອະນັນຕະລິຍະກຳໄວ້ ຂ້າພໍ່ສາກ່ອນ. ນີ້ຄືເຫດຜົນນະ ເຫດຜົນຂອງການລ່ວງ ຫຼືວ່າຫຼົງປະໝາດພາດພັ້ງ ໄປທຳບາບຫ້າຊະນິດນີ້ເຂົ້າໄປແລ້ວເປັນກຳໜັກນີ້. ຈະວ່າມາຕອບຄຳຖາມທີ່ວ່າ ກ່ອນຈະເສຍຊີວິດ ກ່ອນຈະຂາດໃຈຕາຍໄປ ພຽງແຄ່ວ່າມາຈັບຢູ່ທີ່ລົມເຂົ້າລົມອອກນີ້ ກໍສາມາດຈະໄປສະຫວັນໄດ້ບໍ່ ຈັ່ງຊີ້ນະ. ນີ້ ຄັນເວັ້ນຈາກກຳຫ້າຢ່າງ ບາບໜັກໆຫ້າຢ່າງນີ້ ໂອກາດນີ້ກໍມີນະ ມີ ສາມາດຈະໄປສູ່ສຸຄະຕິໄດ້ ສະຫວັນແລ້ວກໍພົມ ຫຼືບໍ່ກະບັນລຸທຳກໍໄດ້ນະ ຄັນຍົກເວັ້ນບໍ່ໄດ້ກະທຳບາບທັງຫ້າຊະນິດນີ້ແລ້ວ. ແຕ່ວ່າບາດນີ້ ເຖິງຊິເວົ້າຈັ່ງຊີ້ນະ ເວົ້າຈັ່ງຊີ້ ແຕ່ວ່າຄວາມຈິງໃນການຈະໄປນັ້ນ ກໍບໍ່ໄດ້ງ່າຍປານນັ້ນນະ. ແມ້ແຕ່ເຮົາຄົນທັງຫຼາຍນີ້ບໍ່ໄດ້ສ້າງບາບກຳຫ້າຊະນິດນີ້ ກໍຍັງບໍ່ສາມາດຈະຢູ່ໃນລົມເຂົ້າລົມອອກໄດ້ນະ. ໃນສ່ວນນີ້ ແມ່ນຢູ່ບໍ່ແມ່ແອມ? ແມ້ແຕ່ຂະໜາດບໍ່ໄດ້ສ້າງກຳຫ້າຊະນິດນະ ອະນັນຕະລິຍະກຳຫ້າຢ່າງນີ້ ແມ້ຂະໜາດນັ່ງຢູ່ທຳມະດາເຮົານີ້ນະ ພາກັນປະຕິບັດຢູ່ວ່າຊັ້ນ ຊິມາຢູ່ທີ່ລົມເຂົ້າລົມອອກນີ້ ຄືຄຳເວົ້ານີ້ ມັນກໍບໍ່ໄດ້ງ່າຍປານນັ້ນ. ເຮົາກໍຍັງເຮັດບໍ່ໄດ້ ທຳບໍ່ໄດ້ ເຮັດບໍ່ໄດ້ນະ. ເຮົາກໍບໍ່ໄດ້ສ້າງບາບກຳຫ້າຊະນິດເດ້ລະ. ເຮົາມີຜູ້ໃດສ້າງຢູ່ບໍ່? ກໍບໍ່ໄດ້ສ້າງ. ແຕ່ວ່າກໍມາຈັບຢູ່ທີ່ລົມເຂົ້າລົມອອກກໍບໍ່ໄດ້ນະ ລົມເຂົ້າລົມອອກກໍບໍ່ຢູ່ນະ ກໍບໍ່ຢູ່ນະ. ບາດນີ້ຄວາມທີ່ຄິດວ່າຊິມາຈັບຢູ່ລົມເຂົ້າລົມອອກ ສາມາດຈະໄປສູ່ສຸຄະຕິໄດ້ບໍ່ ຈັ່ງຊີ້ນະ ນະ ມັນກໍບໍ່ແນ່ນອນ ຕາມກຳລັງຂອງເຮົາ ການຈະຈັບຢູ່ໄດ້ບໍ່. ຄັນຈັບຢູ່ໄດ້ ກໍແນ່ນອນວ່າຈະໄດ້ໄປສູ່ສຸຄະຕິແທ້ແນ່ນອນ. ແຕ່ບັນຫາຄືວ່າເຮົາມັນເຮັດບໍ່ໄດ້ ຈັ່ງຊີ້ນະ ຄວາມໝາຍອາດຕະມາເວົ້າຈັ່ງຊີ້ນະ. ເວົ້າຄືງ່າຍ ແຕ່ວ່າຄວາມຈິງມັນເຮັດ ຄົນເຮົາສ່ວນມາກມັນເຮັດບໍ່ໄດ້ ບາດນີ້ນະ ບໍ່ໄດ້. ເພາະຫຍັງ? ກໍເພາະບັນຫາຄືຂອງເຮົານະ ແຕ່ລະຄົນນີ້ລະນະ ກໍຄືນິວອນຫ້າຢ່າງນັ້ນລະ. ບາງຄັ້ງນີ້ກະຈິດບໍ່ຕັ້ງໝັ້ນ ລັງເລສົງໄສ ບໍ່ກ້າຈັບຢູ່ ຈັ່ງຊີ້ນະ ລັງເລ ເປັນຫ່ວງສາລະພັດຢ່າງ ມັນກໍເລີຍບໍ່ສາມາດຈະຈັບຢູ່ລົມເຂົ້າລົມອອກໄດ້. ແຕ່ວ່າຄັນສາມາດຈັບຢູ່ໄດ້ນະ ຄືແນ່ນອນຢູ່ແລ້ວ ໄດ້ໄປແທ້ສຸຄະຕິນະ ໄປພົມ ໄປສະຫວັນຊັ້ນສູງໆກໍໄປໄດ້ ຫຼືບໍ່ກໍບັນລຸທຳ ກໍສາມາດຈະບັນລຸໄດ້ນະ ໃນສ່ວນນີ້. ຕອນນີ້ເວົ້າໃຫ້ມັນງ່າຍ ເວົ້າງ່າຍໆ ແຕ່ວ່າຕາມຄວາມຈິງຕົວເບິ່ງເຈົ້າຂອງວ່າສາມາດຈະເຮັດໄດ້ບໍ່ ໃນສ່ວນນີ້ ຕອນນີ້ ກໍຕອບລາວໄປຈັ່ງຊີ້ລະ ຕອບໄປຈັ່ງຊີ້ນະ ພໍໄດ້ກຳລັງໃຈ ພໍໄດ້ມີຄວາມດີໃຈນະ. ແຕ່ວ່າເວລາເຮັດໄດ້ແທ້ ຊິເຮັດໄດ້ບໍ່ ຕອນນັ້ນຄວາມໝາຍນັ້ນ. ອາຈານ ອີກຢ່າງໜຶ່ງກໍຄືຄົນເວລາຊິຕາຍນີ້ ມັນບໍ່ໄດ້ຢູ່ດີຄືຕອນນັ່ງຢູ່ເດ້ຂະນ້ອຍ ມັນຕ້ອງທຸລົນທຸລາຍ ກະວົນກະວາຍຊີ້ນະຂະນ້ອຍ. ແມ່ນ ມັນກໍເປັນ ຕັ້ງໝັ້ນບໍ່ກັບລົມ ມັນກໍເປັນທຳມະດາຢູ່ແລ້ວ. ແຕ່ວ່າການເສຍຊີວິດ ຫຼືວ່າການຕາຍແຕ່ລະຄົນນີ້ ມັນກໍມີບໍ່ຄືກັນ ໂອກາດແຕ່ລະຄົນກໍບໍ່ຄືກັນ. ບາງຄົນກໍໄດ້ຕັ້ງຫຼັກຕັ້ງໂຕຈັ່ງຊີ້ນະ ໂອກາດໃນການຈະມາເບິ່ງລົມເຂົ້າລົມອອກມັນກໍມີ. ບາງຄົນນີ້ກໍເກີດອຸບັດຕິເຫດນະ ຍ່າງຂ້າມທາງຊື່ໆນີ້ ບໍ່ທັນໄດ້ວ່າຊິຈັບລົມຈ້ອຍນະ ຍ່າງຂ້າມທາງຊື່ໆ ລົດຊົນຕາຍຊ້ຳ ຈັ່ງຊີ້ກໍມີ. ຈັ່ງວ່າການຕາຍມີຫຼາຍແບບນະ ທີ່ວ່າຊິມາເບິ່ງລົມເຂົ້າລົມອອກຢູ່ນີ້ ມັນກໍໄດ້ເປັນບາງຄົນນະ ບາງຄົນມີໂອກາດໃນການຕຽມໂຕ ນອນຕິດຕຽງ ກໍເບິ່ງລົມເຂົ້າລົມອອກໄປຈັ່ງຊີ້ນະ ຈົນກວ່າຈະເສຍຊີວິດຈັ່ງຊີ້ນະ ມັນກໍໂອກາດຈະເຮັດໄດ້ ມັນກໍມີຫຼາຍ ງ່າຍ ມີຫຼາຍໃນສ່ວນນີ້. ນອກຈາກຈະຟຸ້ງຊ່ານ ເກີດຄວາມເສົ້າໝອງຂອງໃຈເອງ. ສ່ວນພວກທີ່ ເດີນຂ້າມຖະໜົນຈັ່ງຊີ້ນະ ສົມມຸດໃຫ້ຟັງ ຍ່າງຂ້າມຖະໜົນໄປລະ ລົດຊົນກະຕາຍປັບໃນສ່ວນນີ້ ປຶບເຂົ້າໄປ ບໍ່ມີໂອກາດໄດ້ເບິ່ງລົມນະ ເພາະວ່າບໍ່ໄດ້ຄິດວ່າຈະເສຍຊີວິດໃນຂະນະນັ້ນຈັ່ງຊີ້ນະ. ຕົວນັ້ນກໍຕ້ອງອາໄສບຸນທີ່ເຄີຍທຳມາກ່ອນໜ້ານັ້ນ ຈິດມັນຍຶດຢູ່ກັບກຳອັນໃດ ກຳມັນອາດຈະພາໄປເກີດນະ. ສົມມຸດວ່າກະຕາຍໃນຂະນະລົດຊົນຈັ່ງຊີ້ນະ ເຄີຍສ້າງກຳອັນໃດໄວ້ນະ ໃນຊີວິດປະຈຳວັນ ທີ່ຈິດໃຈມີຄວາມຂ້ອງກ່ຽວຢູ່ມາກນະ ຈິດໃຈໃນຄັ້ງສຸດທ້າຍນັ້ນ ມີຄວາມຂ້ອງກ່ຽວ ມີຄວາມຄຳນຶງເຖິງນະ ໃນຂະນະກ່ອນຈະສິ້ນໃຈຕາຍໄປນັ້ນ ກຳຕົວນັ້ນກໍເປັນຕົວທີ່ພາໄປເກີດສູ່ພົບໜ້າຊາດໜ້າ. ບາງຄັ້ງຄືຈັ່ງເຮົາເນາະ ໄປປະຕິບັດທຳ ສົມມຸດໃຫ້ຟັງ ໄປປະຕິບັດທຳວັດປ່າພົງ ໄປປະຕິບັດທຳຢູ່ຫັ້ນຢູ່ນີ້ຈັ່ງຊີ້ນະ ຊິໄປຫາກິນກ໋ວຍຈັບ ຊິໄປຍ່າງອັນນັ້ນ ໄປຫັ້ນໄປນີ້ ຫຼືບໍ່ກໍກັບມາເຮືອນ ກໍຊິກັບມາ ມີຄວາມປື້ມປີຕິວ່າ ໂອ້ ມື້ຄືນນີ້ຟັງເທດເບິດຄືນຈັ່ງຊີ້ນະ ຂີ່ລົດມາບາດ ລົດຊົນກັນຕາຍຄໍ ຄັນແນວນັ້ນ ໂອກາດໄປສູ່ສຸຄະຕິມີມາກ ເກືອບ 100 ເປີເຊັນ. ເພາະວ່າຫຍັງ? ເພາະວ່າໃນຂະນະທີ່ກຳລັງນັ່ງມາຕາມລົດຈະກັບບ້ານ ເພາະວ່າອອກມາຈາກການສ້າງກຳດີ ຈາກການປະຕິບັດທຳນະ ດ້ວຍອາລົມທີ່ເຄີຍ ຫຼືວ່າທີ່ກ່ອນໜ້ານັ້ນ ໄດ້ປະຕິບັດທຳມາກ່ອນໜ້ານັ້ນນະ ໝາດໆ ໃຊ້ຄຳວ່າໝາດໆຊະນະ ກິ່ນອາຍຂອງທຳມະຍັງຢູ່ໃນໃຈຢູ່ ຍັງມີຄວາມພູມໃຈ ປື້ມໃຈຢູ່ ວ່າເຈົ້າຂອງໄດ້ປະຕິບັດທຳ ໂອ້ຍ ດີໃຈ ປີໜ້າມາອີກ ຈັ່ງຊີ້ນະ ກຳລັງຄຶດແນວນີ້ ຄຸຍກັນນະ ມື້ຄືນເຈົ້າຟັງຈັກກັນ ຈັ່ງຊີ້ນະ ຂ້ອຍຟັງສອດແຈ້ງ ຈັ່ງຊີ້ ຂ້ອຍຟັງທ່ຽງຄືນ ຈັ່ງຊີ້ນະ ນັ້ນເປັນອາລົມຂອງກຸສົນ ອາລົມຂອງຄວາມດີ ກຸສົນ ການປະຕິບັດທຳນະ ກຳລັງເວົ້າ ກຳລັງຄຶດຄຸຍກັນເລື່ອງຂອງສິນລະທຳຢູ່ ຂອງການປະຕິບັດທຳຢູ່ ລົດຊົນກັນຕຸ້ມ ວ່າຊີ້ນະ ຕາຍນະ ຕາຍເບິດ ເບິດລົດເບິດຄັນ ໄປເກີດສູ່ສຸຄະຕິ ຄະແນວນີ້ ບໍ່ຕ້ອງໄປຄິດອີ່ຫຍັງຫຼາຍ ເພາະວ່າຄວາມເສົ້າໝອງຂອງໃຈ ຫຼືວ່າອາລົມທີ່ເປັນອະກຸສົນນັ້ນ ຄືບາບນັ້ນ ບໍ່ມີໂອກາດເຂົ້າແຊກນະ ໂອກາດໜ້ອຍແຮງນະ ບໍ່ມີໂອກາດຈະເຂົ້າແຊກນະ ເພາະວ່າຕອນນັ້ນອາລົມກຳລັງດີໃຈຢູ່ ມີຄວາມພໍໃຈ ມີຄວາມປື້ມໃຈວ່າປະຕິບັດທຳຢູ່ ປະຕິບັດທຳມາໃໝ່ໆ ກະແນວນັ້ນກະແນ່ນອນວ່າໄປສູ່ສຸຄະຕິແທບເກືອບ 100 ເປີເຊັນນະ ແທບເກືອບ 100 ເປີເຊັນ. ແຕ່ວ່າບາດນີ້ຄັນຄົນໄປເຫັນ ຄົນທາງນອກເຂົາເຈົ້າເຫັນ ຫຼືບໍ່ນັກຂ່າວເຂົາເຈົ້າໄປຖ່າຍຮູບ ລົງຂ່າວໜັງສືພິມ ຂ່າວໂທລະທັດນະ ໂອ້ ຄະນະທົວ ທົວບຸນເກົ້າວັດ ຄະນະທົວກະຖິນນະ ມາຈາກກຸງເທບ ຈະໄປທອດກະຖິນວັດນັ້ນວັດນີ້ ຈັ່ງຊີ້ນະ ຫຼືບໍ່ກະຄະນະຂອງນັກປະຕິບັດທຳ ກຳລັງຈະກັບເມືອເຮືອນ ຫຼັງຈາກປະຕິບັດທຳຢູ່ວັດປ່າພົງແລ້ວ 3 ມື້ 3 ຄືນ 7 ມື້ 7 ຄືນກໍວ່າໄປ ຄະນະເດີນທາງກັບສູ່ພູມລຳເນົາ ກັບສູ່ບ້ານ ຊົນກັນກັບລົດ 10 ລໍ້ ລົດພ່ວງ ຈັ່ງຊີ້ນະ ຕາຍຍົກລຳ ຈັ່ງຊີ້ນະ ເຂົາເວົ້າຊີ້ນະ ຕາຍເບິດລຳ ເບິດອັນນີ້ ເບິດຄັນ ຈັ່ງຊີ້ນະ ເຂົາເຈົ້າກໍໄປອອກຂ່າວ ໜ້າສະຫຼົດສະຫຍອງ ຜູ້ນີ້ໄສ້ເຫ່ຍ ຜູ້ນີ້ຂາຂາດ ຜູ້ນີ້ແຂນຜິດຮູບ ສາລະພັດຢ່າງນັ້ນ ຄົນເຫັນທັງຫຼາຍ ພວກເບິ່ງຂ່າວເສບຂ່າວ ເຂົາເຈົ້າກໍວ່າ ໂອ້ ໜ້າກົວ ໜ້າສະຫຍົດສະຫຍອງນະ ໜ້າສະຫຍົດສະຫຍອງ. ລາງເທື່ອລູກເຫັນອັນແມ່ ໂອ້ຍ ບໍ່ໜ້າໃຫ້ລາວໄປເລີຍ ຈັ່ງຊີ້ນະ ນະ. ຕົວນີ້ໝາຍເຖິງວ່າຄຳຄວາມຄິດ ຫຼືວ່າຄຳວິຈານຂອງຜູ້ທີ່ເຫັນສະພາບນະ ນະ ເຂົາເຈົ້າກໍເກີດສະຫຼົດສັງເວດ ຫຼືບໍ່ເກີດຄວາມລິໂຕນນະ ເກີດຄິດວ່າເພິ່ນນີ້ນະ ຊິໄປເກີດໃສ ເຂົາເຈົ້າກໍບໍ່ຮູ້ຈັກດອກ. ແຕ່ວ່າບາດນີ້ ສະພາບຂອງສົບກັບສະພາບຈິດໃຈທີ່ໄປເກີດ ມັນຕ່າງກັນ ສວນທາງກັນ. ສະພາບຂອງຮ່າງກາຍ ສະພາບສົບນັ້ນກໍຄືມີພາບສະຫຍົດສະຫຍອງ ໜ້າກົວນະ ຄືຈັ່ງວ່າຢ້ານຈະໄປເກີດສູ່ອັນພົບພູມທີ່ຕ່ຳຈັ່ງຊີ້ນະ ນະ ເປັນຕາຢ້ານນະ ເພາະວ່າຕາຍໂຫງ ເຂົາເຈົ້າຈັ່ງຊີ້ນະ ເວົ້າແນວນີ້ນະ. ແຕ່ວ່າຄວາມເປັນຈິງບາດນີ້ ເວົ້າເລື່ອງຂອງທຳຂອງກຳບາດນີ້ນະ ໃນຂະນະນັ້ນເຂົາເຈົ້າມີໃຈດີຢູ່ ຈິດເປັນກຸສົນຢູ່ນະ ຮ່າງກາຍຊິເປັນຕາຢ້ານກໍຊ່າງ ສະຫຍົດສະຫຍອງຕ່າງໆ ແຕ່ວ່າໃຈໄປເກີດສູ່ສຸຄະຕິນະ ໄປເກີດສະຫວັນສາລະພັດຊັ້ນ ໄປເກີດເປັນພົມສາລະພັດຊັ້ນ ນັ້ນ ມັນຊິຕ່າງກັນ. ຈຶ່ງວ່າການຕັດສິນ ຫຼືວ່າການເບິ່ງການໄປເກີດພົບໜ້າຊາດໜ້າຂອງຄົນນີ້ ໄປເບິ່ງພຽງແຄ່ສະພາບຂອງຮ່າງກາຍທີ່ເສຍຊີວິດໄປນັ້ນ ບໍ່ໄດ້ນະ ບໍ່ໄດ້ ມັນສວນທາງກັນ ສວນທາງກັນນະ. ເວົ້າໝາຍເຖິງວ່າບາງຄັ້ງບາງເຄສນະ ບາງຄັ້ງບາງເຄສ ບາດນີ້ຄັນບາງຄັ້ງບາງເຄສ ບາດນີ້ເວົ້າຄືຈັ່ງອັນເລື່ອງເຫດການຈິງນີ້ແຫຼະ ເຫັນບໍ່ ຄັ້ງສະໄໝໜຶ່ງ ພວກໄອ້ໂຍມວັດ ພີ່ນ້ອງຂອງໂຍມວັດ ແຕ່ກີ້ເຂົາເຈົ້າກັບມາຕັ້ງແຕ່ໃສ່ເບັດ ເໝົາລົດໄປ ຊວນກັນໄປໃສ່ເບັດ. ສະໄໝແຕ່ກີ້ອາດຕະມາໄປຈຳພັນສາຢູ່ອັນຕະພູ ໂຍມຂອງພວກພີ່ນ້ອງ ພີ່ອ້າຍຂອງອັນໂຍມວັດ ໄປໃສ່ເບັດນຳກັນປະມານເຈັດຄົນ ນັ່ງລົດປິກອັບໄປ ໃສ່ເບັດ ມັນກໍກັບມານີ້ ໄປໃສ່ເບັດຄ້າງຄືນນະ ໄດ້ປາມັນກໍກັບມາ ໄປໃສ່ທັງພຸ້ນລະ ທັງແຖວອັນເລີຍສາມງູໄປ ສຸດທ້າຍກັບມາຮອດໂຄ້ງສາມງູນັ້ນ ຕາຍເກືອບເບິດລຳ ຂີ່ລົດປິກອັບ ລົດແຄັບມາ. ຫຼັງຈາກໃສ່ເບັດກັບມາ ກຳລັງຄຸຍກັນ ກຳລັງມ່ວນ ກິນເຫຼົ້າມານຳທາງ ດີໃຈແຮງວ່າໄປໃສ່ເບັດໄດ້ໝານຈັ່ງຊີ້ນະ ກັບມາຖືກລົດພ່ວງຊົນຢູ່ໂຄ້ງສາມງູນັ້ນ ເສັດຂໍ້ລໍ ເກືອບເບິດຄັນ ເຈັດຄົນນະ. ນັ້ນກໍແນວນັ້ນ ອາລົມແນວນັ້ນ ອາລົມໃນສ່ວນນັ້ນ ຄືອາລົມມາຈາກການທຳບາບ ຜິດສິນຂໍ້ທີໜຶ່ງ ແລ້ວກໍກິນເຫຼົ້າເມົາຢາ ກຳລັງມ່ວນ ກຳລັງມີຄວາມສຸກກັບການນັ້ນ ໄປຂ້າຊີວິດອື່ນ ດີໃຈວ່າໄດ້ໄປຂ້າສັດໄດ້ໝານຈັ່ງຊີ້ນະ ແລ້ວກິນເຫຼົ້າເມົາມ່ວນຈັ່ງຊີ້ ກໍແນວນັ້ນ ກໍຄືກຳໃນສ່ວນນັ້ນ ມັນຈະພາໄປສູ່ພົບພູມທີ່ເປັນທຸກຄະຕິນະ ກໍຕົກໄປສູ່ພົບພູມທີ່ດຳມືດນະ ເປັນທຳມະດາຢູ່ແລ້ວ. ພໍໃຈໃນຂະນະນັ້ນເສບກຳທີ່ບໍ່ດີ ຄຸຍກັນມ່ວນໃນລັກສະນະແນວນັ້ນນະ ກໍແນວນັ້ນ ເຮົາກໍເບິ່ງລັກສະນະແນວນີ້ນະ ຄ່າວໆໃຫ້ຟັງກ່ຽວກັບເລື່ອງການຕາຍເກີດ ຕາຍເກີດນະ ຕາຍແລ້ວກໍໄປສູ່ພົບພູມໃໝ່ ພົບພູມທີ່ໄປເກີດສູ່ສຸຄະຕິບ້າງ ທຸກຄະຕິບ້າງ. ແຕ່ວ່າຈັ່ງໃດກໍຊ່າງ ເລື່ອງໝູ່ນີ້ ຄົນບໍ່ຄ່ອຍໄປຄິດໄປໄກດອກນະ ຄິດໄປບໍ່ໄກ ຄິດສະເພາະໃນຂະນະທີ່ຢູ່ນຳກັນ ຢູ່ນຳກັນຊື່ໆນະ ຢູ່ນຳກັນນີ້ຄິດຢູ່ ເປັນຫ່ວງເປັນໃຍສາລະພັດຢ່າງນະ ຈົນບໍ່ສາມາດຈະໜີໄປໃສໄດ້ນະ ຜູກພັນຮັກໃຄ່ກັນສາລະພັດຢ່າງ. ແຕ່ວ່າຫຼັງຈາກທີ່ຄັນໄດ້ເສຍຊີວິດຈາກກັນໄປແລ້ວ ບາດນີ້ ແປັບດຽວກໍຫາຍໄປ ສ່ຳກັບຖິ້ມກ້ອນຫີນນັ້ນລົງໄປໃນນ້ຳ ນ້ຳມັນຊິຍຸບໜ້ອຍໜຶ່ງນະ ກ້ອນຫີນມັນລົງໄປປຶບລົງໄປ ແປັບດຽວກ້ອນຫີນນັ້ນກໍຫາຍໄປ ລົງໄປໃຕ້ກົ້ນເບື້ອງເລິກຂອງນ້ຳນະ. ສ່ຳກັບຄົນຄືກັນ ການຮູ້ສຶກໃນການທີ່ຈະຄິດເປັນຫ່ວງ ຄິດຮອດຜູ້ໃດຜູ້ໜຶ່ງ ບິດາມານດາ ຜົວເມຍ ລູກຕ່າງໆ ກໍມີສ່ຳຫັ້ນລະນະ. ຕອນຢູ່ນຳກັນນີ້ກໍຫ່ວງ ເສຍອົກເສຍໃຈນຳ ທຸກສາລະພັດຢ່າງ ສຸກນຳກັນສາລະພັດຢ່າງ. ແຕ່ວ່າຄັນຕາຍໄປແລ້ວ ແປັບດຽວເທົ່ານັ້ນ ອາລົມໃນສ່ວນນີ້ຫາຍໄປ ແບບຄືຈັ່ງຖິ້ມກ້ອນຫີນລົງໄປໃນນ້ຳ ປຶບລົງໄປ ຖືກນ້ຳກືນກິນ ຫາຍໄປໃນແມ່ນ້ຳຄາວດຽວ. ເຫັນບໍ່? ຈະມາທຽບຄຽງເບິ່ງອັນ ຈາກການນັ້ນຕິລະ ເບິ່ງຄົນ ເບິ່ງເຮົາກໍໄດ້ ເບິ່ງຄົນໃກ້ຄຽງກໍໄດ້ນະ. ພໍ່ແມ່ບິດາມານດາລູກເສຍໄປນັ້ນນະ ມັນຢູ່ດົນປານໃດນະ ຄວາມຮູ້ສຶກທີ່ຫ່ວງໃຍເສຍໃຈ ຄິດຮອດຄິດເຖິງນະ ທີ່ໜັກໆນັ້ນ ກໍມີແຕ່ບໍ່ກີ່ວັນ. ຕໍ່ໄປກໍໃຊ້ຊີວິດຢູ່ຂອງເຈົ້າຂອງຄືເກົ່າ ມີຄອບມີຄົວກໍຢູ່ນຳລູກນຳເມຍນຳຜົວຄືເກົ່ານະ ນຳລູກກໍອາລົມຢູ່ກັບລູກ. ພໍ່ແມ່ເສຍໄປ ຫຼືວ່າລູກທີ່ເສຍໄປແລ້ວກໍແລ້ວໄປ ບໍ່ໄດ້ໄປຕາມຄິດອີ່ຫຍັງດອກ ບາດກໍແລ້ວໄປ. ໄປເກີດດີໄປເກີດຊົ່ວນີ້ ເຂົາເຈົ້າກໍບໍ່ໄດ້ໂຫຊານະ ຄິດບໍ່ເຖິງດອກໃນສ່ວນນີ້ ນີ້ ໃນສ່ວນນີ້. ແຕ່ວ່າໂຍມມັນລາວເກີດມາມື້ນັ້ນ ໂຍມມັນຊ້ຳເກີດມາສົງນ້ຳ ອາດຕະມາສົງນ້ຳ ຫົດນ້ຳ ມາທຳບຸນມື້ນັ້ນ ສົງການ ອາດຕະມາກໍເວົ້າເລື່ອງອັນນັ້ນໃຫ້ຟັງນະ ມັນເປັນເລື່ອງຄວາມຈິງນະນະ. ແຕ່ວ່າໃນຂະນະທີ່ຢູ່ນຳກັນນີ້ນະ ເຮົາຄືຈັ່ງ ໂອ້ ເອົາຄັກຂະໜາດນະ ແຕ່ລະຄົນນີ້ນະ ຄືຈັ່ງເປັນຫ່ວງກັນສາລະພັດຢ່າງນະ ຈົນບໍ່ສາມາດຈະເຮັດອັນໃດໄດ້ ບໍ່ສາມາດຈະປີກໂຕໄປສູ່ສ້າງບຸນສ້າງກຸສົນຕ່າງໆໄດ້ນະ. ຊິໄປທຳບຸນເລັກໆນ້ອຍໆ ຫຼືວ່າທຳບຸນຫຼາຍກໍຊ່າງນະ ຍາກນຳຜູ້ນັ້ນຜູ້ນີ້ ບໍ່ກ້າໄປ ເປັນຫ່ວງລູກເປັນຫ່ວງຫຼານນະ. ອັນນີ້ຄືໝາຍເຖິງວ່າ ເອົາໃຈຂອງເຮົານັ້ນໄປຜູກໄວ້ກັບບຸກຄົນຜູ້ອື່ນພາຍນອກ ນຳຜົວນຳເມຍ ນຳລູກ ນຳພໍ່ນຳແມ່ຈົນເກີນໄປ ຈົນລືມຄິດວ່າເຈົ້າຂອງນັ້ນຈະເດີນໄປສູ່ຜູ້ດຽວ. ເກີດມາກໍເກີດມາຜູ້ດຽວ ເຖິງຄາວເວລາກໍຂາດໃຈຕາຍໄປປັບນີ້ ຄວາມເຄີຍໄປເອົາໃຈໄປຜູກໄວ້ກັບລູກ ກັບເມຍ ກັບຜົວ ກັບສາລະພັດຢ່າງຄົນຮອບຂ້າງນີ້ ຫາຍວັບໄປກັບຕາເລີຍ. ແຕ່ວ່າເຮົາທຸ່ມເທໃຫ້ທັງຊີວິດນະ ເປັນຫ່ວງຢ້ານເຂົາເຈົ້າບໍ່ໄດ້ດີນະ ເປັນຫ່ວງຢ້ານເຂົາເຈົ້າໄປສາລະພັດຢ່າງນະ. ສຸດທ້າຍຄັນເຮົາຂາດໃຈຕາຍໄປປັບນັ້ນ ເຂົາເຈົ້າຄິດນຳເຮົາໜ້ອຍດຽວນະ ເຂົາເຈົ້າກໍຫາຍໄປເລີຍ. ບາດເຂົາເຈົ້າບໍ່ມີຄວາມຮູ້ສຶກອັນຫຍັງຕ່າງໆມາກມາຍຫຍັງເລີຍນະ ເອົາໄປຖິ້ມໄປວັດ ເອົາໄປໄວ້ຢູ່ນຳວັດນະ ໄປເຂົ້າກຳແພງໄວ້ກໍແລ້ວນະ ກໍແລ້ວ. ເຂົາເຈົ້າ ບາງຄົນເຂົາເຈົ້າກໍໄປມີເມຍໃໝ່ ບາງຄົນເຂົາເຈົ້າກໍໄປມີຜົວໃໝ່ຄາວດຽວນະ. ໃນສ່ວນບໍ່ຄຸ້ມຄ່າກັບການທີ່ເຮົາໄປ ຝາກຄວາມເປັນຫ່ວງ ຝາກຄວາມທຸ່ມໃຫ້ສິ່ງພາຍນອກ ບຸກຄົນພາຍນອກຈົນເກີນໄປນະ. ຕົວນີ້ອາດຕະມາເວົ້າໝາຍເຖິງຈັ່ງຊີ້ນະ ບໍ່ຄຸ້ມຄ່າ. ແຕ່ວ່າຄົນເຮົາຄວນຈະເປັນຫ່ວງ ແລະກໍຮັກສາຕົວເຈົ້າຂອງ ແລະກໍເປັນຫ່ວງ ເຫັນຄຸນຄ່າເຈົ້າຂອງໃຫ້ມາກທີ່ສຸດ ກວ່າບຸກຄົນພາຍນອກ ໃນສ່ວນໃນການບຳເພັນສ້າງອະນາຄົດເຈົ້າຂອງນະ ໝາຍເຖິງວ່າການສ້າງບຸນຕຽມໂຕໄວ້ນະ ຕຽມໂຕໄວ້. ສຸດທ້າຍແລ້ວບາດກໍທັງບໍ່ໄດ້ສ້າງບຸນກຸສົນໄວ້ ຄາແຕ່ເປັນຫ່ວງກັບສິ່ງພາຍນອກລອບຂ້າງນະ ຈົນເກີນໄປ. ມັນຕາຍຂາດໄປແລ້ວບາດນີ້ ເຮົາເດີນໄປສູ່ມື້ອື່ນ ພົບໜ້າ ຫົນທາງຂ້າງໜ້າ ໄປຮັບຊະຕາກຳເອົາແຄ່ຜູ້ດຽວ ທີ່ເປັນຫ່ວງລູກ ເປັນຫ່ວງຜົວ ເປັນຫ່ວງເມຍ ເປັນຫ່ວງພໍ່ ເປັນຫ່ວງແມ່ນະ. ໃນສ່ວນນັ້ນ ເຂົາບໍ່ໄດ້ໄປຊ່ອຍຫຍັງເຮົາເລີຍ ເຮົາເດີນໄປຜູ້ດຽວບາດ ເດີນໄປຜູ້ດຽວ. ຄັນບໍ່ໄດ້ສ້າງບຸນໄວ້ບາດນີ້ ກໍໄປທຸກລະກຳ ທຸກລຳບາກ ໄປຕາຍເປັນຜີເລ່ລ່ອນ ຫຼືວ່າກໍໄປຮັບກຳ ໄປຕົກນະລົກ ທີ່ເຄີຍສ້າງບາບສ້າງກຳໄວ້ ຕົກນະລົກຢູ່ຜູ້ດຽວ ທຸກກໍທຸກຜູ້ດຽວ ຈົນກວ່າທີ່ຈະພົ້ນເວນພົ້ນກຳໄປ ຈະຄ່ອຍໄຕ່ເຕົ້າມາເກີດເປັນສັດ ເປັນອີ່ຫຍັງຕ່າງໆຂຶ້ນມາອີກນະ. ສິ່ງທີ່ເປັນເຄີຍອະດີດ ເຄີຍຫ່ວງຂຶ້ນມານີ້ ກໍບໍ່ມີຜົນຫຍັງເລີຍ ລຶບໄປເລີຍ ເສຍໄປເລີຍ. ເຈົ້າຂອງສະເຫວີຍກຳຜູ້ດຽວນະ ສະເຫວີຍກຳຜູ້ດຽວ ໃນສ່ວນນີ້ ແມ່ນຢູ່ບໍ່ແມ່ອຳ? ສັງເກດເບິ່ງ ແຕ່ວ່າຄົນຕົວນີ້ ຄົນຊິບໍ່ໄດ້ຄິດ ຄັນບໍ່ໄດ້ປະຕິບັດທຳແລ້ວກໍພິຈາລະນາໃຊ້ປັນຍາເບິ່ງໃຫ້ເຈົ້າຂອງເກີດຄວາມເບື່ອໜ່າຍ ເຫັນຕາມຄວາມເປັນຈິງນີ້ ຊິບໍ່ຄິດໃນສ່ວນນີ້ ຊິບໍ່ມີຄວາມຮູ້ສຶກ ເພາະວ່າມັນບໍ່ຄິດເຂົ້າໄປນະ. ຕອນຢູ່ນີ້ກໍຫ່ວງກັນສາລະພັດຢ່າງນະ ບໍ່ຄິດວ່າເຈົ້າຂອງຈະເດີນໄປສູ່ໂລກເບື້ອງໜ້າຜູ້ດຽວນະ ບໍ່ໄດ້ຕຽມຕົວໄວ້ກ່ອນ ເພາະວ່າບໍ່ຄິດໄວ້ກ່ອນນະ ກໍເລີຍບໍ່ມີໂອກາດໃນການຈະຕຽມທາງໄວ້ກ່ອນ. ສຸດທ້າຍແລ້ວໄປປະສົບພົບພໍ້ເອົາຂອງຈິງລະບາດ ຄິດວ່າເກີດຊາດດຽວໃຫ້ມັນກິນໃຫ້ມັນມ່ວນ ເກີດຊາດດຽວ ຂໍໃຫ້ກິນໃຫ້ມັນມ່ວນ ຈັ່ງຊີ້ນະ ຕາຍກໍຕາຍ ໄດ້ກໍແລ້ວວ່າຊັ້ນ. ເວົ້າຄືຢູ່ ແຕ່ວ່າຄວາມຈິງແລ້ວມັນບໍ່ແມ່ນແນວນັ້ນນະ. ເວົ້າໄດ້ຢູ່ໃນຂະນະທີ່ເຈົ້າຂອງບໍ່ທັນໄດ້ໄປອີ່ຫຼີນະ ໄປຫຼິ້ນໄປທ່ຽວ ກິນໃຫ້ມັນມ່ວນ ກິນໃຫ້ມັນມັນ ເກີດຊາດດຽວຕາຍຊາດດຽວວ່າຊັ້ນ ກິນນະ. ມັນຕາຍໄປໄດ້ແທ້ ບາດຄວາມຄິດຕ່າງໆເຫຼົ່ານີ້ ເຄີຍເວົ້າໄວ້ ຄຸຍໄວ້ຈັ່ງຊີ້ ເຮັດບໍ່ໄດ້ຈິງນະ ເພາະວ່າເຈົ້າຂອງໄປປະສົບພົບພໍ້ກັບຄວາມທຸກຜູ້ດຽວນະ. ລາງເທື່ອກໍໄປຕົກນະລົກ ເຂົາເຈົ້າກໍຜູກໃສ່ກັບໂສ້ໄວ້ ເຂົາເຈົ້າກໍເອົາຫຼາວແທງ. ລາງເທື່ອກໍໄປປີນຕົ້ນງິ້ວ ເຂົາເຈົ້າກໍເອົາອັນກາໝາແດ່ມາກັດກິນ ກໍທຸກຢູ່ຜູ້ດຽວນະ ກໍຮ້ອງຢູ່ຫັ້ນ ທຸກຢາກພົ້ນ ຢາກໜີຈາກພົ້ນຈາກກຳນັ້ນ ຮ້ອງໄຫ້ສາລະພັດຢ່າງຢູ່ແນວນັ້ນ. ຄວາມຄິດທີ່ເຄີຍໂອຫັງໄວ້ ເຄີຍເວົ້າໃຫຍ່ໄວ້ນັ້ນນະ ບໍ່ມີຄ່າເລີຍບາດນະ. ເພາະວ່າມັນໄປປະສົບກັບຄວາມທຸກຂຶ້ນມາປັບນັ້ນນະ ຊິຮູ້ຈັກເອງວ່າຄວາມທຸກມັນມາກມະຫາສານປານໃດ ຢູ່ໄປເທົ່າໃດ ເປັນຮ້ອຍຫຼາຍຮ້ອຍຫຼາຍພັນຊາດ ເປັນກັບເປັນກັນນະ ເທື່ອຈະພົ້ນມານະ ເທື່ອຈະພົ້ນມາ ກໍເປັນແນວນັ້ນນະ. ນີ້ຄືຫຼັກຂອງກຳ ກຳດີກຳຊົ່ວ ແລ້ວກໍຜົນຂອງກຳດີກຳຊົ່ວ ຕ້ອງໄປສະເຫວີຍເອົາຜູ້ດຽວເທົ່ານັ້ນ. ເພາະສະນັ້ນບາດ ຄວນທີ່ຈະສ້າງທາງເດີນເຈົ້າຂອງນີ້ໃຫ້ໝັ້ນຄົງຊະກ່ອນນະ ສ້າງທາງເຈົ້າຂອງໃຫ້ເດີນໃຫ້ໝັ້ນຄົງຊະກ່ອນນະ ຄືການສ້າງບຸນສ້າງກຸສົນໄວ້ ທານ ສິນ ພາວະນານີ້ເຮັດໄວ້ນະ. ເວລາໄປສູ່ໂລກເບື້ອງໜ້າ ພົບພູມເບື້ອງໜ້າ ຄວາມທີ່ເຄີຍເປັນຫ່ວງ ເຄີຍມີສາມີ ເຄີຍມີລູກ ທີ່ເຮົາເປັນຫ່ວງສາລະພັດຢ່າງ ເຄີຍມີພໍ່ມີແມ່ສາລະພັດຢ່າງ ເຄີຍຮັກ ເຄີຍເປັນຫ່ວງກັນໃນສ່ວນນີ້ ຕາຍໄປແລ້ວ ຄັນເຮົາສ້າງບຸນໄວ້ບາດ ໄປເກີດພົບໜ້າກໍໄປມຸດເຂົ້າໄປທ້ອງຂອງຜູ້ອື່ນ ເກີດຂຶ້ນມາບາດບຸນເນລະມິດຂຶ້ນມາ ກຳດີ ຄັນເຈົ້າຂອງສ້າງໄວ້ດີແລ້ວ ກໍໄປມຸດເຂົ້າໃນທ້ອງຜູ້ທີ່ສິນສະເໝີກັນ ທານສະເໝີກັນ ປັນຍາສະເໝີກັນນະ. ໄປເກີດໃໝ່ພົບໜ້າຊາດໜ້າກໍສ້າງກຳດີນະ ກໍໄປໄດ້ພໍ່ແມ່ຜູ້ທີ່ດີກວ່າເກົ່າອີກບາດ ໄປໄດ້ເມຍໄດ້ຜົວດີກວ່າເກົ່າອີກບາດນະ ໄປໄດ້ລູກບາດ ລູກດີກວ່າເກົ່າອີກບາດ ຮູ້ຈັກຄວາມຟັງຄວາມເຮົາ ບອກດີເຂົາເຈົ້າກໍເອົາ ບອກຊົ່ວເຂົາເຈົ້າກໍຢ້ານນະ ແຮ່ງດີກວ່າເກົ່າ. ບາດມາຄິດຈັ່ງວ່າ ຄັນເຮົາສາມາດລະລຶກຊາດໄດ້ນະ ວ່າພົບກ່ອນຊາດກ່ອນນີ້ ລູກກູຂີ້ຮ້າຍ ຜົວກູຂີ້ຮ້າຍ ເມຍກູຂີ້ຮ້າຍ ພໍ່ກູຂີ້ຮ້າຍ ຈັ່ງຊີ້ນະ ແຕ່ວ່າຊາດນີ້ກູໄດ້ດີເບິດທຸກຢ່າງ ຈັ່ງຊີ້ນະ ພໍ່ກໍດີ ແມ່ກໍດີ ຜົວກໍດີ ເມຍກໍດີ ລູກກໍດີນະ ຊັບສົມບັດກໍດີນະ. ໃນສ່ວນນີ້ ຄັນມາຄິດແຍກແຍະສອງພົບສອງຊາດ ຊາດໜຶ່ງຂີ້ຮ້າຍ ຊາດໜຶ່ງດີ ຈັ່ງຊີ້ນະ ເຮົາຊິເຫັນນະ ຊິເຫັນ ໂອ້ ບໍ່ໜ້າໄປຫຼົງໃນສະໄໝພົບທີ່ຜົວຂີ້ຮ້າຍ ເມຍຂີ້ຮ້າຍ ລູກຂີ້ຮ້າຍ ພໍ່ແມ່ຂີ້ຮ້າຍ ຖານະຍາກຈົນ ບໍ່ໜ້າຈະໄປຫຼົງຫົວປັກຫົວປຳ ຈັ່ງຊີ້ນະ ໄປຍຶດໜຽວ ຫຼືວ່າໄປນະ ບໍ່ກ້າໃນການຈະໄປສ້າງບາລະມີສ້າງບຸນໄດ້ ຄາແຕ່ເປັນຫ່ວງ ຫຼືວ່າຖືກ ບັງຄັບ ຖືກຜູກໄວ້ນະ ເພາະຄວາມຫ່ວງສາລະພັດຢ່າງ ຄວາມທຸກສາລະພັດຢ່າງນະ ຈົນບໍ່ໄດ້ສາມາດຈະອອກໄປສ້າງບຸນສ້າງກຸສົນໄວ້ນະ. ໃນສ່ວນນີ້ ຄັນເຮົາສາມາດຈະຮູ້ເຫັນແນວນີ້ຕາມຄວາມເປັນຈິງນະ ເຊື່ອບາບເຊື່ອກຳໃນສ່ວນ ເຮົາກໍສາມາດຈະບໍ່ໄປຍຶດໃນພົບພູມທີ່ເປັນຢູ່ໃນປັດຈຸບັນຈົນເກີນໄປນະ. ຄັນເຮົາບໍ່ທັນພົບ ບໍ່ທັນສິ້ນພົບສິ້ນຊາດນັ້ນ ຈະເດີນໄປແບບນີ້ລະນະ. ຄັນເກີດແນວນີ້ຊິງ່າຍນະ ຊິງ່າຍໃນການທີ່ຈະຢູ່ກະທຳໜ້າທີ່ເຈົ້າຂອງເຕັມກຳລັງ. ແຕ່ວ່າສິ່ງທີ່ຂາດບໍ່ໄດ້ຄືສ້າງທາງເຈົ້າຂອງເດີນໄປສູ່ພົບພູມເບື້ອງໜ້າ. ຜົວນີ້ບໍ່ໄດ້ມີຊາດດຽວນະ ເມຍກໍບໍ່ໄດ້ມີຊາດດຽວນະ. ການສ້າງໄວ້ ອະນາຄົດເຮົາກໍມາມີແບບຊິດີກວ່າເກົ່າອີກໃນສ່ວນນີ້ນະ. ການສ້າງບຸນສ້າງບາລະມີ ເຮົາຕ້ອງຄິດໃຫ້ມັນກວ້າງ ກວ້າງ. ແຕ່ວ່າຄົນທັງຫຼາຍສ່ວນມາກຊິຄິດບໍ່ໄດ້ ບໍ່ກ້າຄິດ ແລ້ວກໍບໍ່ຄິດຊິຄິດນະ ບໍ່ກ້າຊິຄິດນະ ກໍເລີຍບໍ່ສົນໃຈທຳມະພະພຸດທະເຈົ້າ. ທັງໆທີ່ທຳມະພະພຸດທະເຈົ້າເພິ່ນບອກເພິ່ນສອນທຸກຢ່າງສາລະພັດຢ່າງມີເຫດມີຜົນນະ ມີມື້ວານກໍມີມື້ນີ້ ມີມື້ນີ້ກໍມີມື້ອື່ນຈັ່ງຊີ້ນະ ເລື່ອງງ່າຍໆ. ແຕ່ວ່າຄົນເຮົາບໍ່ກ້າຄິດ ບໍ່ກ້າທຽບຄຽງ ບໍ່ກ້າພິຈາລະນາ ກໍເລີຍບໍ່ເຫັນຕາມຄວາມເປັນຈິງນະ ກໍເລີຍເຮັດໃຫ້ເຮົາຖືກຈອງຈຳ ຈອງຈຳດ້ວຍຄວາມຮັກ ຄວາມຊັງ ຄວາມຜູກພັນຕ່າງໆ ສາລະພັດຢ່າງຖືກຈອງຈຳໄວ້ ຈອງຈຳເພາະຄວາມມີຄວາມເປັນສາລະພັດຢ່າງຈອງຈຳໄວ້ໃນສ່ວນນີ້. ແມ່ນຢູ່ບໍ່ພໍ່ລຸນ? ມັນກໍເປັນແນວນີ້ຕົວະລະ. ຄັນເຮົາຄິດອອກກວ້າງໆ ເຮົາຄິດຂະຫຍາຍອອກໄປນອກເໜືອຈາກທີ່ເຮົາເປັນຢູ່ໃນປັດຈຸບັນນີ້ນະ ຄິດອອກກວ້າງໆ ມີຂໍ້ມູນແລ້ວມາຄິດກວ້າງໆນະ ມັນຊິມີແງ່ຄິດ ມີປັນຍາທຽບຄຽງ ມັນຊິຊ່ອຍເຮັດໃຫ້ເຮົາຄ່ອຍປ່ອຍຄ່ອຍວາງໄປໄດ້. ອັນໃດມັນເກີດຂຶ້ນຕໍ່ເຈົ້າຂອງກໍດີ ຕໍ່ບຸກຄົນລອບຂ້າງກໍດີ ເຮົາຊິບໍ່ຍຶດໝັ້ນຖືໝັ້ນຈົນເກີນໄປ. ເຮົາກໍທຳໄປເຕັມໜ້າທີ່ທີ່ເຮົາມີຢູ່ ມີກຳລັງເຮັດໄປ ເຮັດໄປເຕັມທີ່ແລ້ວນະ ເຮັດໄປເຕັມທີ່ແລ້ວບາດນີ້ ເຖິງຄາວເວລາມັນຈະສູນເສຍ ຈະພັດພາກ ຫຼືວ່າຈະດີຂຶ້ນກໍຊ່າງ ເຮົາກໍບໍ່ໄດ້ໄປດີໃຈເສຍໃຈຫຍັງແຮງນະ ເປັນທຳມະຊາດ ມອງເປັນທຳມະນະ ເຮົາກໍບໍ່ໄດ້ມີຄວາມທຸກຄວາມຫຍັງມາກມາຍຈົນເກີນໄປ ຄືຈິດບໍ່ກະເພື່ອມ ບໍ່ກະເພື່ອມນະ ວາງຈິດເປັນກາງໆໄດ້ນະ. ແນວນີ້ຄືຄົນເຫັນທຳມະເດ້ບາດ ຄັນເປັນແນວນີ້ ຈິດໃຈມີທຳມະແນວນີ້ນະ ມັນຊິມີຄວາມຢູ່ ຢູ່ກໍລົມເຢັນ ຢູ່ໝ່ອງໃດກໍລົມເຢັນ ເປັນໂຍມກໍລົມເຢັນ ປະຕິບັດທຳກໍລົມເຢັນນະ ຢູ່ໄດ້ ຢູ່ເປັນນະ ເອີ້ນວ່າມີປັນຍາ ມີປັນຍາໃນທຳມະນະ ໃນສ່ວນນີ້. ນີ້ລະວິທີການອາດຕະມາເວົ້າ ໝາຍເຖິງອາດຕະມາເວົ້າສູ່ໂຍມຫັ້ນລະຟັງນະ ເວົ້າກ່ຽວກັບເລື່ອງມື້ນີ້ ມື້ນັ້ນມື້ນີ້ຟັງແດ່ ເພາະວ່າລາວກໍເປັນຜູ້ທີ່ມີສັດທາ. ເຂົາເຈົ້າໄປທຳງານກຸງເທບ ຕັ້ງແຕ່ອາຍຸນ້ອຍໆພຸ້ນ ເທົ່າໃດ 10 ກວ່າປີ 20 ປີ ເກືອບ 20 ປີນະ ໄປຢູ່ກຸງເທບ ໄປຢູ່ພຸ້ນລະ ແຖວກຸງເທບພຸ້ນ ໂຊນເມືອງຫຼວງພຸ້ນລະ ແຕ່ວ່າບໍ່ແມ່ນກຸງເທບດອກ ຈັກຢູ່ໃສດອກ ຫຼົງລືມລະ ຊົນບໍ ຢູ່ໃສຈັກຢ່າງນີ້ນະ ເຂົາເຈົ້າໄປເຮັດງານຢູ່ພຸ້ນແຕ່ນ້ອຍ ຫາເງິນຢູ່ພຸ້ນ. ແຕ່ວ່າໂດຍພື້ນເພທີ່ລາວມີນິໄສ ເຄີຍສ້າງບຸນມາກ່ອນນະ ລາວກໍໄປພຸ້ນ ລາວກໍໃສ່ບາດບໍ່ຂາດຄືກັນ ແມ່ນວ່າຊິໄປຕ່າງຈາກບ້ານເຈົ້າຂອງ ໄປຢູ່ເມືອງກຸງ ເມືອງຄວາມຈະເລີນ ໄປຫາທຳມາຫາກິນ ເຂົາເຈົ້າກໍພະຍາຍາມໃນການສ້າງບຸນ ບໍ່ໃຫ້ມັນຂາດ. ຕົວນີ້ມັນຫາຍາກເດ້ນະ ຈິດໃຈທີ່ເຄີຍປູກຝັງມາ ຈົນຈັກຊິມາແຕ່ພົບໃດຊາດໃດກໍບໍ່ຈັກ ເປັນຂອງເກົ່ານະ. ປົກກະຕິຄົນເຂົາເຈົ້າຊິບໍ່ໄດ້ຄິດແນວນີ້ ເຂົາເຈົ້າ ລາວຊິເຮັດແນວນີ້ເລື້ອຍໆ ເຮັດປະຈຳ ຫາໂອກາດໃນການໃສ່ບາດຢາດນ້ຳພະເຈົ້າພະສົງ ແລ້ວກໍເວລາໃດທີ່ມັນມີວັນຢຸດທີ່ມັນໄດ້ຫຼາຍມື້ແດ່ ລາວຊິໄປປະຕິບັດທຳ ໄປເຂົ້າປະຕິບັດທຳຢູ່ແຖວໆສະໜາມຫຼວງ ມັນຊິມີວັດຫຍັງດອກ ເຂົາເຈົ້າໃຫ້ໄປລົງຊື່ ແລ້ວກະໄປເຂົ້າປະຕິບັດ ຖືສິນປະຕິບັດທຳ ປະຕິບັດແບບຄືຈັ່ງໂກເອນກາເພິ່ນວ່າ ມີຫ້ອງໃຫ້ຢູ່ ຍຶດໂທລະສັບ ໂທລະສັບເກັບໄປກ່ອນ ໃນຂະນະທີ່ເຂົ້າຄອດປະຕິບັດນະ ບໍ່ໃຫ້ໃຊ້ໂທລະສັບ ຢູ່ປະຕິບັດ ເດີນຊົ່ວໂມງໜຶ່ງ ນັ່ງຊົ່ວໂມງໜຶ່ງ ສະຫຼັບກັນໄປ. ເຂົາປະຕິບັດຢູ່ອັນວັດຫຍັງເນາະ ແຕ່ມາລືມແຫຼະ ກາງໆສະໜາມຫຼວງນະ ປະຕິບັດ ແລ້ວກໍໄປເຮັດແນວນີ້ປະຈຳ ເວລາໃດທີ່ມີວັນຢຸດ ທີ່ມີວັນຢຸດຍາວໆ 2 ມື້ 3 ມື້ ແລ້ວກໍໄປເຮັດແນວນີ້ນະ ຄວບຄູ່ກັບການທຳມາຫາກິນຂອງລາວນະ ເຮັດແນວນີ້ນະ. ຄັນເຮັດໄດ້ແນວນີ້ ຖືວ່າມີພື້ນເພ ຫຼືວ່າມີພູມຄວາມຫຼັງທີ່ມີບຸນຍາທິການບາລະມີມານີ້ຫຼາຍເຕີບ ບໍ່ໃຊ່ນ້ອຍນະ ເພາະວ່າໄປສູ້ທຸກສູ້ຍາກ ຫາຢູ່ຫາກິນຕ່າງໆນະ ແຕ່ວ່າຈິດໃຈມາໃຝ່ໃນເລື່ອງຂອງການໃຫ້ທານ ແລ້ວກໍປະຕິບັດທຳ ຮັກສາສິນຢູ່ນະ ການຫາຢູ່ຫາກິນກໍພໍແຮງແລ້ວ ແຕ່ວ່າສາມາດຈະແບ່ງໃຈມາເຮັດບຸນ ທານກໍເຮັດ ສິນກໍພະຍາຍາມຢາກເຮັດ ປະຕິບັດທຳກໍຢາກເຮັດຢູ່ ຕາມໂອກາດທີ່ມັນມີຢູ່ໃນຄວາມວ່າງຂອງງານຫັ້ນນະ ກໍເຮັດນະ. ເຖິງຄາວເວລາຮອດເທດສະການແລ້ວກໍກັບມາບ້ານປະຈຳ ມາຊ່ວຍນະ ມາທຳບຸນຢູ່ວັດນະ ມາປະຈຳ. ແຕ່ມາສະໄໝແຕ່ຄັ້ງຢູ່ບ້ານຊຳນະ ກໍຮູ້ຈັກຄຸ້ນເຄີຍກັນ. ມານີ້ລາວກໍຂຶ້ນມາກັບແມ່ຍົງ ແມ່ນິວວ່າຫັ້ນ ກັບສາມີລາວ ສາມີລາວຄືກັນ ສິນສະເໝີກັນ ຜົວກັບເມຍນີ້. ຜົວນີ້ຊິຢູ່ແຖວອັນອີສານທາງເມືອງເລີຍພຸ້ນລະຄື ແຕ່ວ່າເວົ້າອີສານບໍ່ໄດ້ ແຕ່ວ່າຟັງຮູ້ຈັກຢູ່. ອາດຕະມາຖາມມື້ນັ້ນ ຫຼົງນະ ແຕ່ວ່າທາງພຸ້ນລະ ແຖວອັນທາງລາວບົນ ລາວເໜືອພຸ້ນນະ ເຂົາເຈົ້າສິນສະເໝີກັນນະ ມັກເຮັດບຸນ ເມຍໄປປະຕິບັດທຳກໍສະໜັບສະໜູນດີໃຈນະ ເຖິງຜົວຊິບໍ່ໄດ້ໄປ ແຕ່ວ່າກໍໃຫ້ໂອກາດໃຫ້ເມຍໄດ້ໄປນະ ຄືມີສິນສະເໝີກັນ ຈະຄ່ອຍຢູ່ນຳກັນໄດ້ດົນ ຢູ່ນຳກັນໄດ້ນະ ບໍ່ຜິດກັນ. ເວລາມາເຂົ້າວັດ ມາທຳບຸນຕ່າງໆ ກໍມານຳກັນນະ. ຄັນແນວນີ້ໝາຍເຖິງວ່າຄູ່ສ້າງຄູ່ສົມນະ ຄູ່ສ້າງຄູ່ສົມແນວນີ້ຊິໄປນຳກັນໄດ້ອີກຫຼາຍພົບຫຼາຍຊາດ. ຄັນບໍ່ແມ່ນຄູ່ສ້າງຄູ່ສົມນັ້ນ ຜູ້ໜຶ່ງເຂົ້າວັດ ຜູ້ໜຶ່ງບໍ່ເຂົ້າວັດແນວນີ້ ແມ່ນຢາກໄປນຳກັນພົບໜ້າຊາດໜ້າ ມັນກໍໄປບໍ່ໄດ້ ໄປບໍ່ໄດ້ ມັນຊິແຍກທາງກັນໃນຂະນະທີ່ຕາຍນະ ມັນຊິແຍກທາງກັນໄປເລີຍ. ເພາະຫຍັງຄືວ່າແຍກທາງ? ມັນບໍ່ສະເໝີກັນ ແມ່ນບໍ່ແມ່ແອມ? ມັນບໍ່ສະເໝີກັນ ມັນກຳມັນຈຳແນກອອກໄປເອງມັນນະ. ແຕ່ວ່າຄັນຢາກໄປນຳກັນນີ້ ຫົນທາງຢາກໄປນຳກັນນີ້ ຕ້ອງສ້າງໃຫ້ມັນໃກ້ຄຽງກັນ ຫຼືວ່າກໍສະເໝີກັນ. ພຽງແຕ່ວ່າຄວາມອະທິຖານຊື່ໆນີ້ ເປັນໄປບໍ່ໄດ້ ຕ້ອງການສ້າງກາຍະກຳ ວະຈີກຳ ແລ້ວກະມະໂນກຳ ໃຫ້ມັນໄປໃກ້ຄຽງກັນ ມັນກໍຊິໄປນຳກັນໄດ້ນະ. ຄືການສ້າງບຸນນະ ເມຍໄປປະຕິບັດທຳ ຜົວກໍດີໃຈຈັ່ງຊີ້ ແນວນີ້ໄປນຳກັນໄດ້ນະ ບໍ່ວ່າແຕ່ພົບໜ້າ ພົບຕໍ່ໆໄປກໍໄປນຳກັນໄດ້ນະ. ແຕ່ວ່າຄັນຜົວເຂົ້າວັດ ເມຍເຂົ້າວັດນະ ຜູ້ໜຶ່ງບໍ່ເຂົ້າ ຜູ້ໜຶ່ງບໍ່ອັນນີ້ເລີຍ ຊິຫາຢູ່ຫາກິນຢ່າງດຽວນີ້ ມັນຜູ້ໜຶ່ງຂຶ້ນສູງ ຜູ້ໜຶ່ງລົງຕ່ຳໄປເລື້ອຍໆ ຕ່ຳໄປເລື້ອຍ ໄປເກີດພົບໜ້າຊາດໜ້າ ວ່າມັນບໍ່ໄປນຳກັນ ຜູ້ໜຶ່ງໄປເປັນສັດຢູ່ ຜູ້ໜຶ່ງໄປເປັນເທວະດາຢູ່ ກັບມາເກີດເປັນຄົນ ຜູ້ໜຶ່ງບໍ່ໄດ້ພົ້ນກຳ ກຳບໍ່ດີຢູ່ ໃນສ່ວນນີ້ນະ ມັນກໍໄປແນວນີ້ ມັນແຍກໄປໂດຍອັດຕະໂນມັດ. ເຫັນບໍ່ ທີ່ພະພຸດທະເຈົ້າເພິ່ນກ່າວໄວ້ ບຸກຄົນຜູ້ທີ່ຈະໄປເປັນສາມີພັນລະຍາກັນນະ ຈະມາເກີດເປັນສາມີພໍ່ກັນ ເປັນພັນລະຍາກັນໄດ້ ເພາະວ່າໜຶ່ງ ຄວາມໃກ້ຊິດ ແລະ ຄຸ້ນເຄີຍກັນໃນປັດຈຸບັນຊາດ ເກື້ອກູນເຊິ່ງກັນແລະກັນ. ສອງ ບໍ່ເຄີຍສ້າງກຳ ຫຼືວ່າເປັນຄູ່ກັນມາແຕ່ພົບກ່ອນຊາດກ່ອນ ພໍ້ໜ້າກັນປັບນະ ຈິດໃຈມັນກໍມີຄວາມ ฉันทะ ຄືຄວາມພໍໃຈນະ ຍິນດີນຳກັນນະ ສອງຢ່າງເຂົ້າປະສົມກັນແລ້ວນະ ຊິເປັນລັກສະນະທີ່ວ່າຕ້ອງເປັນຄູ່ກັນເລີຍ ເປັນຜົວເປັນເມຍກັນ ໃນສ່ວນ ແຕ່ວ່າພົບໜ້າຊາດໜ້າ ຂຶ້ນຢູ່ກັບການສ້າງກຳຮ່ວມກັນອີກບາດ ໃນສ່ວນນີ້ນະ ຕ້ອງອາໄສສອງຢ່າງນີ້ ຈຶ່ງຄ່ອຍຈະມາເປັນຜົວເປັນເມຍກັນໄດ້. ໜຶ່ງ ຄືການເກື້ອກູນເຊິ່ງກັນແລະກັນໃນປັດຈຸບັນຊາດ ເກື້ອກູນກັນ ຄືການສ້າງດີນຳກັນນັ້ນແຫຼະ. ສອງ ຄືມີຄູ່ວາສະໜາ ມີບາລະມີນະ ຄືຄູ່ສ້າງຄູ່ສົມມາແຕ່ພົບກ່ອນຊາດກ່ອນ ມັນຄ່ອຍຢູ່ນຳກັນໄດ້. ຄັນນອກຈາກນັ້ນ ຄັນນອກຈາກນີ້ໄປລະບາດນີ້ ບາງຄັ້ງກໍຢູ່ນຳກັນມ່ວນຊື່ໆ ບໍ່ກີ່ວັນ ບໍ່ກີ່ເດືອນ ບໍ່ກີ່ປີກໍແຍກກັນ. ພວກນີ້ຫຼິ້ນກັນຊື່ໆນະ ພວກມັນນີ້ບໍ່ຖືວ່າເປັນຄູ່ສ້າງຄູ່ສົມນະ ຢູ່ນຳກັນບໍ່ຍືນ. ພວກມັນນີ້ຢູ່ນຳກັນເພາະວ່າຄວາມສະເໜ່ຫາໃນອາລົມຊົ່ວວູບຊື່ໆ ຕົວນີ້ມັນຈະເປັນແນວນີ້ນະ. ຈັ່ງວ່າຜູ້ໃດຢາກໄປເກີດນຳກັນ ຢາກໄປເກີດພົບໜ້າຊາດໜ້າ ຕ້ອງຈູງກັນນະ ຈູງກັນ. ຄັນເຮັດດີກໍຕ້ອງເຮັດດີນຳກັນນະ ອະນຸໂມທະນາຍິນດີນຳກັນ ແລ້ວກໍສ້າງໄປນຳ. ພຽງແຄ່ອະນຸໂມທະນາຢ່າງດຽວນີ້ ກໍບຸນໜ້ອຍຊະເຫຼືອເກີນ ແຕ່ວ່າກໍເປັນບຸນຢູ່ ແຕ່ມັນກໍໄດ້ບໍ່ຫຼາຍຄືເຮັດນະ. ຊິໄປອະນຸໂມທະນາວ່າມັນໄດ້ບຸນ ໄດ້ບຸນ ກໍອະນຸໂມທະນາຢ່າງດຽວນີ້ ຫ້ວຍ ມັນໄດ້ໜ້ອຍແຮງຊະເດ້. ແຕ່ວ່າຄັນຊິເວົ້າມັນໄດ້ບຸນຫຼາຍກໍເວົ້າ ແຕ່ວ່າເວົ້າຕາມຄວາມມັນ ປະລິມານມັນນັ້ນນະ ມັນຊິເອົາປຽບຜູ້ທີ່ເຮັດໂພດເກີນໄປນະ. ນອກຈາກຊິຫາຊັບມານຳກັນ ແລ້ວກໍໃຫ້ເມຍມາທຳບຸນ ອັນນີ້ກໍໄດ້ຫຼາຍຢູ່. ແຕ່ວ່າຄັນເຈົ້າຂອງບໍ່ໄດ້ເຮັດນັ້ນ ສົມມຸດວ່າມາຈຳສິນຈັ່ງຊີ້ນະ ເຈົ້າຂອງບໍ່ສາມາດຈະຫາເງິນເອົາມາໃຫ້ ຂໍຊື້ສິນນຳເຈົ້າແດ່ເດີວ່າຊັ້ນ. ຍິນບໍ່ແມ່ແອມ? ຄວາມສົມມຸດວ່າພໍ່ໃຫຍ່ມີລາຄາຍາກ ໄປຄຸມໝໍລຳ ໄປຢູ່ບໍ່? ຄຸມໝໍລຳມື້ວານ ຮະ? ຢາກໄປຄຸມໝໍລຳຢູ່ບໍ່? ຮະ? ໄປຢູ່ຂ້າງນອກ. ບໍ່ ລະວັງເດັກນ້ອຍຕີເດີ ຕີຫົວແຕກເດ້. ບໍ່ ໝາຍເຖິງວ່າ ການໄປຈຳສິນປະຕິບັດທຳນີ້ ເອົາເງິນຊື້ເອົາບໍ່ໄດ້. ຂໍແບ່ງແດ່ນະ ຂໍຊື້ເອົາສິນນຳເຈົ້າແດ່ນີ້ ມັນຊື້ບໍ່ໄດ້ ຕ້ອງເຮັດເອົາຈັ່ງຄ່ອຍຊິໄດ້ໃນສ່ວນນີ້. ແຕ່ວ່າການໃຫ້ທານນີ້ ຄັນຜົວກໍຫາເງິນນຳກັນ ເມຍກໍຫາເງິນນຳກັນ ແລ້ວກໍອະນຸຍາດໃຫ້ເມຍ ໃຫ້ຜົວນີ້ເອົາເງິນໄປທຳບຸນໃນສ່ວນນີ້ ໄດ້ນຳກັນຢູ່ ໃກ້ຄຽງກັນຢູ່ນະ ໃນສ່ວນນີ້ ເພາະວ່າຫາຊັບມາດ້ວຍກັນ. ຕົວນີ້ເປັນພື້ນຖານທຳມະດາງ່າຍໆ. ຈັ່ງວ່າຄັນຢາກໃຫ້ຜົວໃຫ້ເມຍໄປເກີດນຳກັນ ຕ້ອງໂປດກັນ ໂປດກັນນະ. ຊິໂປດໄດ້ບໍ່? ຄືແມ່ແອມກັບພໍ່ມີນີ້ ຄືຢູ່ນີ້ ໂປດກັນໄດ້ຢູ່ນີ້ ແນວນີ້ນະ ໂປດກັນໄດ້ກໍແນວນີ້ ໄປນຳກັນໄດ້ນະ. ຊິເປັນຄູ່ສ້າງຄູ່ສົມໄປອີກຫຼາຍພົບຫຼາຍຊາດ ແບບພະໂພທິສັດກັບອັນຄູ່ບາລະມີເພິ່ນນະ. ທຸກຄົນທີ່ເດີນສາຍນີ້ ເຫັນບໍ່ ພະໂພທິສັດນະ ພະພຸດທະເຈົ້າເພິ່ນກໍຕ້ອງມີພະພິມພາ ເຂົາເຈົ້າກໍປາດຖະໜາສ້າງໄປຮ່ວມກັນ ຕ້ອງສ້າງດີໄປນຳກັນ ສ້າງດີໄປນຳກັນ ຈັ່ງຄ່ອຍຊິໄດ້ໄປນຳກັນນະ. ແມ້ແຕ່ຫຼວງປູ່ໝັ້ນເພິ່ນກໍມີຄູ່ບາລະມີເພິ່ນຄືກັນ ປາດຖະໜາສ້າງດີໄປນຳກັນນະ ມັນຈັ່ງຄ່ອຍຊິໄປນຳກັນໄດ້ ເປັນຄູ່ບາລະມີໄດ້. ທຸກຄົນມີເບິດ ສ້າງດີຮ່ວມກັນ ແຕ່ວ່າຄັນຜູ້ໜຶ່ງສ້າງ ຜູ້ໜຶ່ງບໍ່ສ້າງ ມັນກໍໄປຄົນລະທາງ ຂຶ້ນ ຜູ້ໜຶ່ງລົງລຸ່ມ ຜູ້ໜຶ່ງຂຶ້ນເທິງ ຈັ່ງຊີ້ນະ ນະ ເປັນທຳມະດາຢູ່ແລ້ວ ການມັນຈຳແນກອອກໄປແນວນີ້ນະ ໃນສ່ວນນີ້. ຈັ່ງມາເວົ້າກ່ຽວກັບເລື່ອງໂຍມລາວຂຶ້ນມາເວົ້າກ່ຽວກັບເລື່ອງຂອງການ ລາວມີສັດທາ ສັດທາສະເໝີກັນ ສິນສະເໝີກັນ ໃນສ່ວນນີ້ມັນກະບໍ່ຜິດກັນໃນປັດຈຸບັນ ຢູ່ນຳກັນມັນກະຖືກກັນ ບໍ່ຜິດກັນ ພົບໜ້າຊາດໜ້າກະຊ່ອຍເກື້ອໜູນຄ້ຳຊູກັນ ໃນສ່ວນນີ້ມັນກະເປັນດີນະ ຕ່າງຄົນຕ່າງສ້າງດີ ພົບໜ້າຊາດໜ້າມັນກະມີແຕ່ຜູ້ດີໆມາພໍ້ກັນ ມັນກະບໍ່ຜິດກັນ ມັນກະຈະເລີນ ຄວາມໝາຍນີ້ນະ ຈະເລີນນະ ເປັນຄູ່ສ້າງຄູ່ສົມເຂົາເອີ້ນ. ຄັນຜູ້ໃດມາພໍ້ກັນລະມີແຕ່ທຳລາຍລ້າງກັນນະ ເຮັດໃຫ້ຊິບຫາຍ ຢູ່ນຳກັນແລ້ວກະມັກຫຼິ້ນການພະນັນ ມັກກິນເຫຼົ້າ ໃນສ່ວນນີ້ ຜົວກໍມັກຫຼິ້ນ ເມຍກໍມັກຫຼິ້ນ ຫຼືບໍ່ກໍຜົວກໍເສບຢາສາລະພັດຢ່າງ ເມຍກໍເສບຢານຳກັນ ເຂົາເອີ້ນວ່າຄູ່ລົ້ມຄູ່ຈົມນະ. ຕົວນີ້ມັນເປັນທຳມະດາຢູ່ແລ້ວ ຕົວນີ້. ນີ້ລະ ກ່ຽວກັບເລື່ອງການສ້າງກຳໄປນຳກັນ ສ້າງບຸນໄປນຳກັນ. ເວົ້າເລື່ອງຜີ ຜີ ອັນນີ້ສູ່ອັນປະລຸນຟັງ. ຜີນັ້ນເປັນຜີ ອັນ ຜີເມຍຜູ້ໃຫຍ່ບ້ານ ຜີເມຍຜູ້ໃຫຍ່ບ້ານ ບ້ານໜຶ່ງ ບ້ານໃດບ້ານໜຶ່ງກໍບໍ່ຈັກແຫຼະ ແຕ່ວ່າເປັນເມຍຜູ້ໃຫຍ່ບ້ານເກົ່າ ເມຍຜູ້ໃຫຍ່ບ້ານເກົ່າ. ໂຍມລາວຂຶ້ນມາປະຕິບັດທຳນຳ ລາວເວົ້າສູ່ຟັງ. ຜີຜູ້ຍິງຜູ້ນີ້ ເຄີຍເປັນໝູ່ກັນກັບລາວ ຄຸ້ນເຄີຍກັນ ເພາະວ່າບ້ານຢູ່ໃກ້ກັນ ຢູ່ບ້ານດຽວກັນ ບ້ານດຽວກັນ ສ່ຳວ່າຫົວນ້ຳກັບວ່າຫົວນ້ຳຢູ່ນຳກັນຈັ່ງຊີ້ນະ ຄຸ້ນເຄີຍກັນ. ແຕ່ວ່າຜູ້ໜຶ່ງນີ້ເປັນເມຍຜູ້ໃຫຍ່ບ້ານ ເມຍກໍຮັກຜົວ ຫວງຜົວຈັ່ງຊີ້ນະ ແຕ່ວ່າບ້ານເຈົ້າຂອງບັດໂຊ ເຈົ້າຂອງໂຊ ຜົວນີ້ບໍ່ໂຊຕິລະ ເມຍໂຊ ປ່ວຍເຮື້ອຮັງມາຫຼາຍປີ ປ່ວຍເຮື້ອຮັງມາຫຼາຍປີ ສຸດທ້າຍປ່ວຍແລ້ວບາດນີ້ໂຊໄປໂຊມາ ເອົາໄປມາກະຕາຍ. ກ່ອນຈະຕາຍນັ້ນກໍຄື ກໍຮູ້ຈັກຢູ່ວ່າ ຄັນກູຕາຍໄປນີ້ ຜົວນີ້ເອົາເມຍໃໝ່ແທ້ຈັ່ງຊີ້ນະ ເພາະວ່າມັນມີແວວຢູ່ ຢູ່ນຳກັນມີແວວຢູ່ ວ່າຜົວຊິໄປແນວ ນິໄສໄປແນວນັ້ນນະ ກໍເປັນຫ່ວງ ຫາຊັບມານຳກັນ ຫາຊັບມານຳກັນ. ຄວາມຫ່ວງຜົວ ຢ້ານຜົວໄປເອົາເມຍໃໝ່ ເຈົ້າຂອງເພິ່ນບໍ່ຢູ່ບາດ ເຈົ້າຂອງເພິ່ນຕາຍ ຕາຍໄປແລ້ວບາດເມຍຕາຍ ຜົວນີ້ຖ້າເມຍຕາຍຢູ່ດົນເຕີບ ໄປຊອມໆເບິ່ງ ແນວໂຊມາຫຼາຍປີນະ ໂຊມາຫຼາຍປີ ແຕ່ວ່າເມຍຕາຍແລ້ວບາດ ໄດ້ໂອກາດບາດນີ້ ເອົາເມຍໃໝ່ຕົວະ ເອົາເມຍໃໝ່. ບາດນີ້ເມຍຜູ້ເກົ່ານັ້ນຕາຍໄປບາດ ຕາຍໄປ ຕາຍໄປລະບາດ ຄວາມເປັນຫ່ວງ ຄວາມອາຄາດ ຮູ້ຈັກຢູ່ແລ້ວວ່າຜົວນີ້ ກູຕາຍໄປນີ້ ຜົວກູນີ້ເອົາເມຍໃໝ່ແທ້ນະ ມັນມີມູນຢູ່ນະ ຕັ້ງແຕ່ຕອນໂຊພຸ້ນນະ. ຄັນໂຊແລ້ວຄົນເຮົາບໍ່ໜ້າຊື່ນຊົມເລີຍ. ຄັນປ່ວຍມາໂຊມານີ້ນະ ບໍ່ໜ້າຊື່ນຊົມ ບໍ່ໜ້າເບິ່ງນະ ສຸດທ້າຍກໍຕາຍໄປ. ຕາຍໄປແລ້ວບາດນີ້ ໄປຫາລາວ ໄປຫາໂຍມຜູ້ລາວມາປະຕິບັດທຳ ໄປຫາລາວ ໄປເວົ້າ ໄປບອກລາວວ່າ ລາວນັ້ນກໍຄືຝັນເດ້ ຝັນຢູ່ກຸງເທບ ແຕ່ວ່າຢູ່ພີ້ ລາວຕາຍຢູ່ພີ້. ເຫດການຜີໂຕໜຶ່ງນະ ດຽວນີ້ເວົ້າເລື່ອງຜີໂຕນີ້ຊະກ່ອນ. ໄປຫາລາວກໍໄປເວົ້າໃຫ້ຟັງວ່າ ກູຊິບໍ່ປ່ອຍມັນ ກູຊິຈອງລ້າງຈອງຜານມັນນະ ຄຸຍກັນເປັນຕຸເປັນຕາ ຄືຈັ່ງຄົນເປັນນີ້ແຫຼະນະ ຜົວກູນີ້ວ່າຊັ້ນນະ ກູຊິບໍ່ປ່ອຍມັນ ກູຊິຈອງກຳຈອງເວນມັນ ຊິບໍ່ໃຫ້ມັນໄດ້ຢູ່ດີມີສຸກນະ ຈອງປານນັ້ນໄດ໋ ດຽວນີ້ນະ ບໍ່ໃຫ້ມັນໄປເອົາເມຍໃໝ່ ມັນເອົາເມຍໃໝ່ ກູຊິຕາມຈອງລ້າງຈອງຜານມັນນະ ຄືໄປເວົ້າຄວາມອາຄາດໃຫ້ແກ່ໂຍມຜູ້ລາວມາປະຕິບັດທຳສູ່ຟັງ ສູ່ຟັງ. ທີແລກກໍຄຸຍກັນ ກໍຄືເປັນຮູບກາຍຂອງອັນຄົນ ຄືຕອນບໍ່ທັນຕາຍນະ ເຖິງຜີ ຜີນີ້ໝາຍເຖິງວ່າສະແດງຮູບພາບຂອງອັນ ຄືຕອນທີ່ບໍ່ທັນຕາຍໃຫ້ເບິ່ງ ຄຸຍກັນຢູ່ໃນຝັນນັ້ນ. ຜູ້ນີ້ກໍ ຜູ້ທີ່ຖືກເຂົ້າຝັນນີ້ກໍຄືສະແດງຮູບກາຍທຳມະດາຄືກັນ ຕ່າງຄົນກໍຕ່າງທຳມະດາ ຮູບກາຍທຳມະດາ ຄຸຍກັນ. ຜູ້ທີ່ປະຕິບັດທຳນີ້ກໍບອກວ່າ ເອີຍ ຄຸຍກັນນະ ຄົນເຂົ້າວັດປະຕິບັດທຳເນາະ ແລ້ວກໍບອກ ປ່ອຍວາງສາ ຢ່າໄປຫາອັນຈອງກຳຈອງເວນຫຼາຍ ເຮົາຕາຍແລ້ວ ເຮົາກໍຢ່າຊິໄປຈອງກຳຈອງເວນລາວນະ ເຮົາກໍໄປຕາມທາງຂອງເຮົາ ເຮົາກໍຊິໄປເກີດໃໝ່ສູ່ສຸຄະຕິ. ແລ້ວກໍແນະນຳຕາມພື້ນຖານຂອງການປະຕິບັດທຳນະ ການບອກການກ່າວຕາມຫຼັກທຳມະຄຳສອນພະພຸດທະເຈົ້າ. ໃນເມື່ອລາວແນະນຳແນວນີ້ ຈາກທີ່ເປັນຄົນໃນສ່ວນນັ້ນນະ ສະແດງຮູບເປັນຜີບາດນີ້ ເພິ່ນຊັງ ຜີຊັງບາດນີ້. ທີແລກຄັນແມ່ນລາວເວົ້າໄປນຳກັນກັບຜີນັ້ນ ຜີນັ້ນກໍຊິດີໃຈນະ ລາວຫາແນວຮ່ວມ ຜີນັ້ນວ່າ ວິນຍານນະ ຫາແນວຮ່ວມ. ແຕ່ວ່າໃນເມື່ອຜູ້ທີ່ປະຕິບັດທຳນີ້ບໍ່ເວົ້າໄປຕາມຜີນະ ບໍ່ໄດ້ໄປເວົ້າໄປວ່າ ໄປຈອງກຳຈອງເວນ ຖືກແລ້ວຖືກແລ້ວ ໃນສ່ວນບໍ່ເວົ້າໄປນຳລາວນະ ຜີນັ້ນນະ ຜີກໍເກີດຄວາມໂກດຂຶ້ນມາ ປ່ຽນຮ່າງບາດ ປ່ຽນຮ່າງຈາກກາຍທີ່ເປັນຄົນນັ້ນນະ ເປັນຮູບຮ່າງໜ້າກົວ ເປັນຮູບຜີບາດນີ້ ໜ້າກົວຫວາດສຽວນະ ຄືຮູບຮ່າງເນົ່າເປື່ອຍ ຫຍັງກໍເວົ້າໄປໃນສ່ວນນະ ສະແດງໃຫ້ເກີດຜູ້ນີ້ຢ້ານ ຜູ້ປະຕິບັດທຳຢ້ານ ແຕ່ວ່າຜູ້ປະຕິບັດທຳກໍບໍ່ຢ້ານນະ ແນວມັນຢູ່ໃນຄວາມຝັນ ແລ້ວກໍປະຕິບັດທຳແດ່ກໍບໍ່ຈັກ ລາວກໍບໍ່ຢ້ານ ບໍ່ແລ່ນໜີນະ ຂູ່ລາວ ບາດຜີນັ້ນຂູ່ລາວນະ ເວົ້າແຮງ ເວົ້າເປັນອາລົມກ່ຽວກາດໃສ່ລາວ ແຕ່ວ່າລາວກໍບໍ່ໜີ ລາວກໍເວົ້າທຳມະດາບາດນະ ຄືຈັ່ງຄົນທຳມະດາເນາະ ບໍ່ຢ້ານເນາະ. ບາດນີ້ຜີມັນກໍເຮັດຫຍັງບໍ່ໄດ້ນະ ກໍກັບຄືນສູ່ປົກກະຕິ ຄຸຍກັນ ແລ້ວກໍເວົ້າບອກວິທີການວ່າໃຫ້ປ່ອຍ ໃຫ້ຢ່າໄປຍຶດໝັ້ນຖືໝັ້ນ ແລ້ວເຮົາຕາຍແລ້ວກໍເວົ້າໄປທຳມະດານະ ຄຸຍກັນນະ. ນີ້ ບາດນີ້ສະພາບການຈິງບາດ ອອກມາຈາກຄວາມຝັນເດ້ ອອກມາຈາກເປັນຜີບາດ ຕົວນີ້ຄືຄວາມຝັນ ຄຸຍກັນ ຜີກັບຄົນຄຸຍກັນ ນີ້ລະ ໄປເວົ້າ ຜີໄປເວົ້າຄວາມໃນໃຈສູ່ຄົນເປັນ ຟັງຢູ່ໃນຝັນນະ ແຕ່ວ່າເປັນໝູ່ກັນແຕ່ກ່ອນນະ ໄປເວົ້າສູ່ຟັງ ໄປເວົ້າເພື່ອນຜົວເຈົ້າຂອງໃຫ້ຄົນເປັນນະ ຟັງຢູ່ໃນຝັນນັ້ນນະ. ແຕ່ວ່າບາດອອກມາຈາກຄວາມຝັນນະ ອອກມາປັບບາດ ຫຼັງຈາກທີ່ລາວໄປເຂົ້າຝັນ ໂຍມປະຕິບັດທຳ ຜີໄປເຂົ້າຝັນລາວຕາຍແລ້ວ ບາດນີ້ຜົວລາວແຫຼະບາດນີ້ນະ ດ້ວຍຄວາມທີ່ລາວວ່າລາວຊິອາຄາດ ລາວຊິເວນໄວ້ ບໍ່ໃຫ້ມັນຢູ່ດີມີສຸກນະ. ແຕ່ກີ້ຜົວລາວກໍຢູ່ດີ ສຸຂະພາບຮ່າງກາຍກໍແຂງແຮງເດ້. ຫຼັງຈາກຫັ້ນມາບາດລາວກໍປ່ວຍອອດແອດມານະ ໄປພະຍາບານ ປ່ວຍໂຊຢູ່ຫັ້ນຢູ່ນີ້ ເຈັບຫັ້ນເຈັບນີ້ນະ ບໍ່ຄ່ອຍສະບາຍຄືເກົ່ານະ. ນີ້ນະ ໃຈກໍບໍ່ຄ່ອຍສຸກບາດນີ້ ບໍ່ກ້າຢູ່ເຮືອນບາດ ເຮືອນຜີ ທີ່ຢູ່ກັບຜີນະ ຢູ່ອີກໝ່ອງໜຶ່ງ ຢູ່ຄົນລະ ສ່ຳຢູ່ກັບອັນຄຸ້ມວັດ ກັບມາຄຸ້ມສັງຂາມຈັ່ງຊີ້ນະ ຄຸ້ມໂນນບ້ານຈັ່ງຊີ້ນະ ຢູ່ບ້ານດຽວກັນ ຢູ່ຄົນລະຄຸ້ມຈັ່ງຊີ້ນະ. ບາດນີ້ຜົວຜີນັ້ນ ຜົວຜີນັ້ນບາດນີ້ບໍ່ກ້າຢູ່ເຮືອນຫຼັງນັ້ນເລີຍບາດ ເມຍຕາຍປັບນີ້ ລາວໜີເລີຍ ລາວໄປຢູ່ນຳເມຍໃໝ່ນະ ເມຍຕາຍປັບ ລາວກໍໄປເອົາເມຍໃໝ່ທັນທີເລີຍ ບໍ່ດົນ ໃຊ້ເວລາບໍ່ດົນ ລາວກໍໄປຢູ່ເຮືອນເມຍໃໝ່ເລີຍນະ ເມຍໃໝ່ ບໍ່ກ້າຢູ່ເຮືອນຫຼັງເກົ່າ ລາວກໍຊິມີຄວາມຮູ້ສຶກຂອງລາວຢູ່ດອກ ບໍ່ກ້າ ບໍ່ກັບໄປເລີຍ ບໍ່ຮູ້ຊາເລີຍນະ ລາວໄປຢູ່ເຮືອນເມຍໃໝ່ ໄປຢູ່ເຮືອນເມຍໃໝ່ ລາວກໍໂຊປ່ວຍ ໂຊອອດແອດ ໄປໂຮງພະຍາບານຢູ່ຫັ້ນລະນະ ປ່ວຍໂຊຢູ່ຫັ້ນ. ນີ້ ອາດຕະມາໝາຍເຖິງວ່າມາທຽບຄຽງໃຫ້ຟັງ ໂອ້ ຄືເວີຍ ວ່າຊັ້ນ ເວົ້າສູ່ກັບໂຍມຜູ້ມາປະຕິບັດທຳ ຄືວ່າຊັ້ນນະ ເພາະວ່າສະພາບການນີ້ມັນສໍ່ແບບທີ່ວ່າ ຜີໄປເຂົ້າຝັນສູ່ຟັງ ໄປອາຄາດຈອງເວນໄວ້ ຫຼັງຈາກທີ່ໄປເຂົ້າຝັນໄປອັນນີ້ກັນແລ້ວ ບາດຜົວລາວກໍໂຊປ່ວຍມາເລີຍນະ ຈົນຮອດຄຸມື້ນີ້ຍັງປ່ວຍໂຊຢູ່ນະ ປ່ວຍໂຊນະ ເວົ້າໝາຍເຖິງວ່າຄ້າຍໆອີນາກນະ ອີນາກມັນຈອງອັນ ຈອງບັກໝາກໄວ້ນະ ບໍ່ຍອມປ່ອຍໃຫ້ບັກໝາກອັນໜີຈາກມັນນະນະ ອີນາກ ນາງພະໂຂນງນະນະ ຕາຍດ້ວຍຄວາມອາຄາດ ຄວາມເປັນຫ່ວງມັນອາຄາດ ກໍຄືມັນບໍ່ໄດ້ໄປເກີດໃສ ດ້ວຍຄວາມອາຄາດມັນກໍຈອງກຳຈອງເວນຢູ່ແຖວໆນັ້ນລະ ບໍ່ໄດ້ໄປໃສມາໃສ ໂອກາດໃນການຈະເປັນຕາມທີ່ຄຸຍກັນນີ້ນະ ກໍຄືຢູ່ນະ ຄືຢູ່ນະ ເປັນຈິງ ບຸກຄົນທີ່ອາຄາດເປັນຫ່ວງຜົວ ບໍ່ຢາກໃຫ້ຜົວເອົາເມຍໃໝ່ຈັ່ງຊີ້ນະ ກໍເລີຍວົນວຽນຢູ່ນຳບ້ານນຳເຮືອນຢູ່ຫັ້ນນະ ຖ້າຄອຍຈອງກຳຈອງເວນ ແຕ່ວ່າມັນກໍບໍ່ສາມາດຈະຫັກຄໍໃຫ້ຕາຍທັນທີໄດ້ນະ ເພາະວ່າກຳມັນກໍບໍ່ເຖິງຂະໜາດນັ້ນນະ ກໍເລີຍເຮັດໃຫ້ໄດ້ປ່ວຍ ເຈັບໄຂ້ໄດ້ປ່ວຍໄປນະ ໂຊໄປຢູ່ພໍປານນັ້ນນະ ໃນສ່ວນນີ້ ເວົ້າມາກໍຄືບໍ່ແມ່ແອມ ມີຢູ່ບໍ່ແຖວເຮົາ? ມີຢູ່ບໍ່ແຖວເຮົາ? ຄືບໍ່ມີຢູ່ບ້ານນີ້ ບໍ່ມີຢູ່ບ້ານເຮົາເນາະ ນະ ຈັ່ງວ່າລາວເວົ້າ ໂອ້ ເວົ້າຄືແຮງ ເປັນຕຸເປັນຕາແຮງນະ ເພິ່ນນີ້ ຜີໄປຫາລາວເຂົ້າຝັນເລື້ອຍ ເວົ້າເລື່ອງເຫດການຕ່າງໆໃຫ້ຟັງ ໄປປັບທຸກ ຜີໄປປັບທຸກກັບຄົນນະ ຜົວກໍປ່ວຍໄຂ້ໂຊນະ ຢູ່ເປັນແນວນີ້ ກໍຄືຢູ່ ເວົ້າເລື່ອງຂອງຜີ ວິນຍານ ວິນຍານຕ່າງໆ ອາຄາດເປັນຫ່ວງ ຫ່ວງຜົວຫ່ວງເມຍ. ປະເພດນີ້ເຂົາເອີ້ນສຳພະເວສີແມ່ນບໍ່ຄະ? ຫື? ປະເພດວິນຍານທີ່ບໍ່ທັນມີທີ່ມາທີ່ໄປ ເອີ້ນສຳພະເວສີແມ່ນບໍ່ຄະເນາະ? ສຳພະເວສີນີ້ ພວກວິນຍານສະແຫວງຫາທີ່ເກີດ ກໍສ່ຳພວກທີ່ບໍ່ມີໝ່ອງຢູ່ນະ ເອີ້ນສຳພະເວສີ. ສຳພະເວສີເລ່ລ່ອນຫາທີ່ເກີດໄປເລື້ອຍໆ ຂັບເຄື່ອນໄປ ນອນໃສກໍນອນຫັ້ນ ຢູ່ໃສກໍຢູ່ຫັ້ນນະ ຢູ່ໄປເລື້ອຍໆ ເຂົາເອີ້ນວ່າພວກເລ່ລ່ອນ ສຳພະເວສີ. ຄັນພວກເປດ ອະສຸລະກາຍ ພວກນີ້ກໍຄືເປັນພວກທີ່ ເປັນພວກຫິວໂຫຍນະ ຫິວໂຫຍ ພວກເປດຫິວໂຫຍ ຖືກກຳຈອງຈຳຢູ່ ບໍ່ແມ່ນສຳພະເວສີ ເຂົາຈະແຍກກັນນະ. ແຕ່ວ່າເຂົາຊິມັກເວົ້າກັນ ພວກເປດ ອະສຸລະກາຍ ສຳພະເວສີນະ ມັນມີຫຼາຍປະເພດ ສ່ຳກັບຄົນເຮົານີ້ລະ ອາຊີບຕ່າງໆ ຄົນຄືກັນ ແຕ່ວ່າແຍກອາຊີບອອກໄປ ມີຫຼາກຫຼາຍປະເພດ ອາຊີບທຳໄຮ່ທຳນາ ອາຊີບກະເສດຕະກອນ ອາຊີບຮັບຈ້າງ ອາຊີບກຣີດຢາງຈັ່ງຊີ້ນະ ມັນມີຫຼາຍປະເພດ ຜີຄືກັນນະ. ເຂົາກໍສົມມຸດໃຫ້ຟັງ ໝາຍເຖິງວ່າເວົ້າປະເພດນີ້ ຄ່າວໆມາກໍຄືເປັນພວກເປດ ອະສຸລະກາຍ ສຳພະເວສີນະ ພວກໝູ່ນີ້ລະ ພວກຜີ ຜີຕາຍໂຫງ ສາລະພັດຢ່າງ. ສຳພະເວສີຄືພວກເລ່ລ່ອນ ເລ່ລ່ອນສະແຫວງຫາທີ່ເກີດໄປເລື້ອຍໆນະ ເລາະຫາໄປເລື້ອຍໆ ແຕ່ວ່າບໍ່ມີໝ່ອງໄປໃສມາໃສ ໄປເລື້ອຍໆນະ ໄປເລື້ອຍໆ ສຳພະເວສີ. ເປດຄືພວກທີ່ຖືກກຳ ເຄີຍສ້າງກຳ ລັກຂອງພະບ້າງນະ ບາງຄັ້ງກໍໄປອັນເຮັດຜິດສາລະພັດຢ່າງ ກໍຖືກຈອງຈຳເປັນເປດ ມີຄວາມຫິວໂຫຍຢູ່ໝ່ອງໃດໝ່ອງໜຶ່ງຈັ່ງຊີ້ນະ. ຄັນບາງຄົນເຄີຍໄປຂະຫຍັບທີ່ ໂກງເອົາທີ່ວັດ ຫຼືບໍ່ກໍທີ່ບຸກຄົນທຳມະດານີ້ລະ ໄປຫຍັບຫຼັກຫຼຽນຈັ່ງຊີ້ ເພິ່ນກໍວ່າໄປຕາຍແລ້ວກໍໄປເປັນເປດ ຖືກຈອງຈຳຢູ່ເສົານັ້ນລະ ເລາະແດນນັ້ນ ເຂົາເຈົ້າຜູກໃສ່ອັນສັກສະຫຼັງໄວ້ ເອົາເສົາອັນ ເອົາເສົາແຫຼມ ເສົາສະໂນດນັ້ນສັກຫຼັງໄວ້ ໄປໃສກໍບໍ່ໄດ້ ເປັນເປດຢູ່ຫັ້ນນະ ຈອງຈຳຢູ່ຫັ້ນ ມີຄວາມຫິວໂຫຍ. ບັດນີ້ພະເຂົາເຈົ້າໄປພໍ້ຢູ່ອັນພວກໜຶ່ງ ໄປຖືກຂີ້ຫີນນັ້ນຈ່ອງໄວ້ ໄປເກີດໃນຂີ້ຫີນນັ້ນ ມີແຕ່ຫົວກັບໂຕອອກມາຈາກຂີ້ຫີນນັ້ນ ແຕ່ວ່າໃນສ່ວນເຄິ່ງໂຕນັ້ນຖືກກ້ອນຫີນນັ້ນອົມໄວ້ນະ. ພວກໝູ່ນີ້ໄປ ອັນເຂົາເອີ້ນວ່າ ເຄີຍໄປຫຍັບຫຼັກແດນ ໄປໂກງແດນຂອງຜູ້ອື່ນ ໂກງດິນຂອງຜູ້ອື່ນເປັນຂອງເຈົ້າຂອງ ຕາຍໄປແລ້ວກໍໄປຖືກຈ່ອງຈຳຢູ່ແນວນີ້ນະ ຈ່ອງຈຳເປັນເປດຢູ່ແນວນີ້ ມີຄວາມທໍລະມານ ຫິວໂຫຍຢູ່ ບໍ່ໄດ້ໄປເກີດໃສນະ ຖືກກຳໃນສ່ວນນີ້ຈ່ອງຈຳໄວ້ ນີ້ຄືເປດນະ ເປັນເປດ. ອະສຸລະກາຍ ອະສຸລະກາຍນີ້ ຄຳວ່າອະນີ້ແປວ່າໄມ້ ກາຍທີ່ໄມ່ກ້າ ເຂົາເອີ້ນ ເວົ້າຕາມພາສາຄວາມໝາຍ ອະສຸລະກາຍແປວ່າກາຍທີ່ໄມ່ກ້າ. ພວກໝູ່ນີ້ພວກຢ້ານ ຫຼົບໆສ່ຽງໆ ຜີ ເປັນຜີຢູ່ ແຕ່ວ່າເປັນຜີເລ່ລີ້ເລາະໆຢູ່ ຢູ່ນຳແຖວໆ ນຳແລ້ວແຕ່ຊິຢູ່ນະ ພວກກາຍທີ່ບໍ່ກ້າ ອະສຸລະກາຍ ຄອຍເກັບກິນຂອງກິນຂອງເຫ່ຍ ຫຼືວ່າເສດອາຫານ ເສດຂອງເສຍຕ່າງໆ ແລ້ວແຕ່ຊິມີ. ບາງຄັ້ງກໍໄປເກັບກິນພວກຊາກເລືອດຊາກໜອງ ສັດສາວາສິ່ງທີ່ມັນຕາຍ ຖືກລົດຊົນນຳທາງລາດຢາງບ້າງ ຫຼືວ່າຕາມງານສົບບ້າງນະ ຄ້າຍໆກັບວ່າຊິເປັນຄືພວກປອບຜີ ພວກຜີຕ່າງໆຊີ້ນະ ໄປກິນຂອງເສຍຈາກເສດມູດເສດຄູດຂອງຄົນຂອງສັດບ້າງນະ. ພວກນີ້ເປັນພວກອະສຸລະກາຍ ອະສຸລະກາຍ ຫາເກັບກິນ. ຄັນຄົນມາປັບນະ ກໍຊິຟ້າວລີ້ນະ ຟ້າວລີ້ຟ້າວໜີນະ ບໍ່ຢາກໃຫ້ຄົນເຫັນຈັ່ງຊີ້ນະ. ຄັນຄົນໜີໄປແລ້ວນະ ຄົນໜີໄປແລ້ວ ກໍຄ່ອຍເຂົ້າມາຫາກິນ ຫຸ້ມກິນຄືເກົ່າ ຄືຈັ່ງພວກສັດສາວາສິ່ງນີ້ນະ. ອະສຸລະກາຍ ກາຍທີ່ໄມ່ກ້າ ຫາເກັບກິນນະ. ພວກເວລາມີງານສົບນະ ມີນ້ຳເຫຼືອງມັນໄຫຼອອກນຳໂລງຊີ້ ມັນກໍໄປຫາເລາະກິນ. ກາງຄືນມາກະວ່າພະໜີ ຄົນນອນຫຼັບ ມັນກໍຄ່ອຍໄປຍາມກິນນຳເລາະໆ ລຽມໆ ຢູ່ນຳເລາະໂລງນະ. ເວົ້າມານີ້ກໍຄືເປັນຕາຢ້ານເດ້ລະນະ ຫາເກັບກິນ ໄປເລຍກິນ ໄປດູດກິນພວກນ້ຳໜອງ ຄົນຕາຍບ້າງ ສັດຕາຍບ້າງນະ ຄືຈັ່ງພວກລົດຊົນໝາຕາຍຢູ່ນຳທາງລາດຢາງ ລາງເທື່ອມັນກໍໄປດູດກິນ ໄປລຽມກິນເລືອດ ພວກໄສ້ພວກຫຍັງຕ່າງໆນະ ນຳທາງລາດຢາງ ພໍໄດ້ກິນແນວນັ້ນເປັນປະທັງ ປະທັງອາລົມຂອງເຂົາເຈົ້ານະ. ອະສຸລະກາຍໃນສ່ວນນີ້ ຄັນຄົນມາ ຄັນລົດມາ ກໍຫຼົບ ຈັ່ງຊີ້ນະ ບໍ່ກ້າສູ້ໜ້າຄົນປານໃດ. ຕົວນີ້ອະສຸລະກາຍ. ເອົາ ຄືສົມຄວນແລ້ວລະບາດ ປິດຊະ ພໍລະ ບໍ່ມີໄມ. ພໍໄດ້ບັນຍາກາດ.